ນເຮົາສ່ວນມາກຊິຄິດໄດ້ເມື່ອສາຍໄປແລ້ວ, ບໍ່ເຂົ້າໃຈຄຳວ່າປະໝາດ, ການໃຊ້ຊີວິດໂດຍປະໝາດ, ບໍ່ເຂົ້າໃຈຈິງໆເດ້. ເມື່ອເກີດຄວາມຜິດພາດໄປແລ້ວ ຈຶ່ງຄິດໄດ້, ຈຶ່ງບອກວ່າ ຄືເພິ່ນເຕືອນຢູ່ເລື້ອຍໆ ຢ່າປະໝາດ, ຢ່າປະໝາດ, ກໍບໍ່ເຂົ້າໃຈຄຳວ່າປະໝາດ. ເມື່ອໄດ້ຜິດພາດ, ບາດເຈັບ, ເສຍຫາຍຊີວິດ ຫຼື ຊັບສິນ, ເຈັບໄຂ້ໄດ້ປ່ວຍໄປແລ້ວ ຈຶ່ງຄິດໄດ້, ຈຶ່ງເຫັນຄຸນຄ່າ. ເໝືອນກັນກັບຄຳວ່າ ເງິນຊິມີຄ່າຕອນມັນບໍ່ມີ, ຕອນມັນມີມັນບໍ່ໄດ້ມີຄ່າ ເພາະວ່າມັນໃຊ້ເອົາຢູ່ວ່າຊັ້ນ, ຄິດບໍ່ອອກ, ຄິດວ່າຊິຫາໄດ້ຢູ່ຕະຫຼອດ ຕະຫຼອດນັ້ນນະ. ເງິນຊິມີຄ່າຕອນມັນບໍ່ມີ ແມ່ນບໍ່? ຕອນມັນມີມັນບໍ່ມີຄ່າດອກ ເພາະວ່າມັນໃຊ້ແບບຄິດວ່າເຈົ້າຂອງຊິຫາໄດ້ຕະຫຼອດນະ. ຖ້າມັນປ່ວຍເຂົ້າມາຊີ້ ໂອ້ຍ ບໍ່ພໍຄ່າອັນນັ້ນຄ່າອັນນີ້ນັ້ນແຫຼະ. ຈຶ່ງບອກວ່າຄົນເຮົາມັນຊິຄິດໄດ້ເມື່ອສາຍໄປແລ້ວ, ຜິດພາດໄປແລ້ວ, ເໝືອນກັນກັບສະຕິ. ສະຕິມີໄດ້ຕອນທີ່ມັນຜິດພາດເໝືອນກັນ, ມີຄ່າຫຼາຍສະຕິ. ບັດນຶກໄດ້ ກູບໍ່ໜ້າເຮັດແບບນັ້ນເລີຍ, ກູບໍ່ໜ້າເຮັດແບບນີ້ເລີຍ, ອັນນີ້ຄວນ ອັນນີ້ບໍ່ຄວນ, ກູ ໂອ້ຍ ນະ, ເພິ່ນກໍເຕືອນກູແລ້ວນາ, ກູກໍບໍ່ຟັງ ວ່າເດ້. ນັ້ນແຫຼະ ຈຶ່ງບອກວ່າສະຕິຊິມີຄ່າຕອນທີ່ວ່າມັນໄດ້ພາດໄດ້ສາຍໄປແລ້ວ ຄືກັນກັບຄຳວ່າໃຊ້ຊີວິດຢ່າງປະໝາດ. ໃນຄວາມໜຸ່ມສາວກໍມີຄວາມແກ່ຊະລາ, ທັງຄວາມເຈັບໄຂ້ໄດ້ປ່ວຍຊ່ອນຢູ່ໃນຄວາມໜຸ່ມສາວ, ບໍ່ໄດ້ເລືອກວ່າຄົນໜຸ່ມ, ບໍ່ໄດ້ເລືອກວ່າເດັກນ້ອຍ, ບໍ່ໄດ້ເລືອກຄົນແກ່ເດ້. ຄວາມເຈັບໄຂ້ໄດ້ປ່ວຍມີໃນຫັ້ນແຫຼະ. ຄວາມຕາຍຫັ້ນບໍ່ເລືອກຄັກບາດນີ້. ຕັ້ງແຕ່ຢູ່ໃນທ້ອງ ຈົນ 100 ປີພຸ້ນກໍຊ່າງ, ບໍ່ໄດ້ເລືອກເດ້ບາດນີ້ ວ່າຊິເອົາອັນຄົນເກີດກ່ອນ 100 ປີຕາຍກ່ອນ, ຊິເອົາຄົນເກີດ 5 ປີຕາຍທີຫຼັງ, ບໍ່ແມ່ນເດ້. ຄວາມຕາຍນີ້ໄດ້ສະເໝີ. ນັ້ນແຫຼະ ຈຶ່ງບອກໃຫ້ແຕ່ລະຄົນວ່າ ທຸກສິ່ງທຸກຢ່າງນີ້ ໃນຄຳວ່າການໃຊ້ຊີວິດນີ້ ເພິ່ນລວມລົງມາຕົງທີ່ວ່າຢ່າປະໝາດ. ໃນຮອຍເທົ້າແຫ່ງໝູ່ສັດທັງຫຼາຍ, ຮອຍເທົ້າອະໄລໃຫຍ່ທີ່ສຸດ? ຮອຍເທົ້າຊ້າງ. ເພິ່ນກໍເລີຍມາລວມໃຫ້ພວກເຮົາພິຈາລະນາເບິ່ງ, ລວມລົງແລ້ວໃນຮອຍເທົ້າສັດທັງຫຼາຍ, ຮອຍເທົ້າຊ້າງນັ້ນແຫຼະໃຫຍ່ທີ່ສຸດ ໃນການໃຊ້ຊີວິດ ທີ່ຈະມີຄຸນຄ່າມາກສຸດ ຄືຄວາມໄມ່ປະໝາດໃນການໃຊ້ຊີວິດ. ຄືພວກເຮົາປະໝາດໃນທຳນະ, ໃນຂະນະນີ້ ບໍ່ໄດ້ເຫັນຄຸນຄ່າຂອງທຳດອກ, ບໍ່ໄດ້ເຫັນ. ຄວາມປະໝາດໃນຕອນທີ່ມີເງິນ ກັບໃນຄວາມທີ່ເປັນໜຸ່ມສາວ ໃຊ້ເງິນໂດຍບໍ່ໄດ້ເຫັນວ່າມັນຊິເບິດໄປ ຫຼືມັນຊິຫາໄດ້ຍາກ. ອາຫານການຢູ່ການກິນ ຖ້າເຮົາເຂົ້າໃຈທຳມະພຸດທະເຈົ້າ, ອາຫານເປັນທີໜຶ່ງຂອງໂລກ ຫຼືເປັນສິ່ງທີ່ສຳຄັນທີ່ສຸດຂອງຊີວິດຂອງຄົນ. ຖ້າເຮົາວ່າກິນຢ່າງອັດຕະພາບໃຫ້ເປັນໄປ, ພຽງແຄ່ວ່າຢູ່ໄດ້, ທຳງານໄດ້, ມີຫຍັງກໍກິນ ກິນໄປ, ບໍ່ແມ່ນກິນຢ່າງລົ້ນເຫຼືອເຫຼືອເຟືອ ຫຼືກິນອວດກິນອ້າງ, ກິນເພື່ອໃຫ້ເຂົາຍົກຍ້ອງ. ໄປຊື້ກິນ ວ່າແຕ່ມີເງິນໄປຊື້, ທັງໆທີ່ອາຫານຢູ່ໃນບ້ານ, ອາຫານຢູ່ໃນວັດມື້ນີ້ ເອົາ ກໍມີຢູ່, ແຕ່ວ່າແລ່ນອອກໄປຊື້ກິນແນວແພງໆ, ແນວເຂົາຊິຍ້ອງວ່າຫຼູຫຼາ, ມີໜ້າມີຕາ, ອວດອ້າງຈັ່ງຊີ້. ຈັ່ງຊັ້ນແຫຼະ ເຮົາເທົ່າໃດບໍ່ຮູ້ຈັກຄືກັນລະ, ໝູກະທົກກະທະ ຫຼືອີ່ຫຍັງບຸລະ ຊາບົງຊາບູ ຫຼືອີ່ຫຍັງລະ ທີ່ເຂົາວ່າແພງໆ, ກິນແລ້ວມັນເກຣດຂຶ້ນບໍ? ມັນແນວໃດນະ? ມັນເງິນຫຼາຍຂຶ້ນບໍ? ຫຼືຄົນເຄົາລົບນັບຖືຍົກຍ້ອງຫຼາຍຂຶ້ນ? ຫຼືຄົນເອົາເງິນມາໃຫ້ຫຼາຍຂຶ້ນ? ຫຼືແນວໃດ? ໄດ້ໂລ່ ຮັບລາງວັນໃຫ້ມັນດີເດັ່ນບໍ? ຫຼືແນວໃດ? ນັ້ນແຫຼະ ນີ້ລະຄຳວ່າປະໝາດ. ຕອນມີ ເອົາ ກິນ ໄດ້ນັ່ງຢູ່ຮ້ານຫຼູໆຫຼາໆ, ຄົນດຽວເຂົ້າມາວ່າເຈົ້າຂອງມີ ເປັນຄົນລວຍ ເປັນຈັ່ງຊັ້ນບໍ? ແລ້ວນີ້ຄືຄວາມປະໝາດໃນການໃຊ້ເງິນ. ຢ່າຄິດເດ້ວ່າມັນຊິຫາໄດ້ຕະຫຼອດ, ເກັບໄວ້ຕົວະ. ໃນຄວາມຫາເງິນໄດ້ ຫຼື ໃນຄວາມໜຸ່ມສາວ ມັນຍ່ອມມີຄວາມເຈັບໄຂ້ໄດ້ປ່ວຍ ຊ່ອນເລັ້ນຢູ່ໃນຄວາມແຂງແຮງອັນນັ້ນແຫຼະ. ບາດນີ້ປ່ວຍມາ ໃຊ້ເງິນໄປແລ້ວນະ ຫຼື ອຸບັດຕິເຫດໃດໜຶ່ງມາ ຈະເອົາເງິນໃສລະໄປຮັກສາ? ກໍເມື່ອເອົາໄປກິນຫຼິ້ນກິນ ໄວ້ກິນ ນັ້ນແຫຼະ ພຸດທະເຈົ້າເຮົາ ໝູ່ພິກສຸ ນັກບວດທັງຫຼາຍ ເພິ່ນຈຶ່ງໃຫ້ພິຈາລະນາການກິນອາຫານນີ້ ກິນແຄ່ຄາບດຽວພ້ອມ ແລ້ວກະກິນຢ່າງປະຢັດພ້ອມ ກິນໂດຍພິຈາລະນາວ່າອາຫານນີ້ນະ ເປັນແຄ່ວ່າເຄື່ອງຍັງຊີບ ໃຫ້ເປັນໄປ ຍັງອັດຕະພາບໃຫ້ເປັນໄປໃນການປະຕິບັດທຳ ໃນການເຮັດໃຫ້ເຈົ້າຂອງພົ້ນທຸກເທົ່ານັ້ນ ບໍ່ໄດ້ກິນເພີ່ມທຸກ. ຈັກວ່າກິນເພີ່ມທຸກ ພວກກິນຫຼາຍໆ ກິນຫຼາຍຄາບ ກິນນັ້ນກິນນີ້ ເພີ່ມທຸກເບິດ ປ່ວຍກໍຫຼາຍ ກິນຫຼາຍຄາບກໍປ່ວຍຫຼາຍໂລກ ປ່ວຍເລັວເດ້ ພວກນີ້ ກິນເພີ່ມທຸກ. ບາດນີ້ເງິນເບິດ ເງິນບໍ່ພໍຄ່ານັ້ນຄ່ານີ້ ກໍກິນເພີ່ມທຸກ ກິນອວດກິນອ້າງ ກິນວ່າເຈົ້າຂອງມີລ່ຳລວຍ ຫຼືວ່າມີສັກສີ ຫຼືໃຫ້ຄົນຍ້ອງ ບອກວ່າ ເອີຍ ອັນນັ້ນກູກໍກິນມາແລ້ວ ນີ້ກູກໍກິນມາແລ້ວບໍ ເຂົ້າໄປໃນຫ້ອງຫຼູໆຫຼາໆ ຄົນສະອອນບໍ ມັນກໍບໍ່ສະອອນດອກ ກໍຊື່ໆຢູ່ ຄົນເຂົາຊິ ໂອ້ ໄດ້ຮັບເຊີດຊູກຽດບໍ ບໍ່ໄດ້ຊູກຽດອີ່ຫຍັງເລີຍ. ນັ້ນແຫຼະຄືເອີ້ນວ່າປະໝາດ. ບາດນີ້ຄົນທີ່ປະໝາດໃນການເຂົ້າມາຝຶກຫັດປະຕິບັດທຳ ສິ້ນເນື້ອປະດາຕົວ ໂດຍການໃຊ້ຊີວິດປະໝາດ ໂດຍການຫາເງິນຫາທອງ ກິນເຫຼົ້າເມົາຢາ ຕະຫຼອດທັງແກ່ຊະລາ ຫູໜວກຕາບອດ ຂາຫັກຂາຫ້າງ ຖືເປັນໂລກ ໄມ່ມີທີ່ຈະໄປໄດ້ແລ້ວ ຈຶ່ງເຂົ້າມາສູ່ຫາທຳ. ທີ່ຈິງມັນບໍ່ໄດ້ເຂົ້າມາຫາທຳ ມັນບໍ່ໄດ້ມີທາງໄປ ມັນເບິດເງິນມັ້ງ ມັນປ່ວຍມັ້ງ ແຂ້ງຂາຫັກມັ້ງ ຫຼືໝູ່ພວກເພື່ອນຝູງບໍ່ເຂົ້າຫາ ເພາະວ່າມັນເບິດລາຄາ ເບິດແນວໃຫ້ກັນລ້ຽງກັນຍົກຍ້ອງກັນແລ້ວ ຈຶ່ງເຂົ້າມາ. ເຂົ້າມາກໍບໍ່ໄດ້ເຂົ້າມາເພື່ອຊິຝຶກຫັດປະຕິບັດທຳຈິງໆດອກ ເຂົ້າມາເພາະວ່າບໍ່ມີທາງໄປນະ. ສ່ວນມາກກໍເປັນຈັ່ງຊັ້ນ ປ່ວຍແລ້ວຈັ່ງມາ. ເຂົາເອື້ອມລະອາ ໂດຍຂີ້ເຫຼົ້າເມົາຢາກໍມີ ເບິດຊັບເບິດສິນແລ້ວ ເຂົາຫາໝ່ອງຖິ້ມກໍມີ. ນັ້ນແຫຼະ ຈຶ່ງບອກວ່ານີ້ແຫຼະຄືຄຳວ່າປະໝາດ ການໃຊ້ຊີວິດຢ່າງປະໝາດ ປະໝາດທັງທາງໂລກ ປະໝາດທັງທາງທຳ ຄຳວ່າປະໝາດໂດຍທາງທຳ ຄືປະໝາດໂດຍໄມ່ຮູ້ຄວາມຈິງຂອງຊີວິດສັບພະສັດທັງຫຼາຍ ມີຄວາມເກີດຂຶ້ນ ມີຄວາມແກ່ ມີຄວາມເຈັບໄຂ້ໄດ້ປ່ວຍ ຊ່ອນເລັ້ນຢູ່ໃນຄວາມແຂງແຮງ ແລະ ໜຸ່ມສາວອັນນັ້ນ ສຸດທ້າຍກໍມີຄວາມຕາຍເປັນທີ່ສຸດຢູ່ແລ້ວ ແລ້ວກໍບໍ່ຮູ້ຄວາມຈິງວ່າ ການທຳບຸນທຳທານ ເປັນການສ້າງຫົນທາງຂອງຕົວເອງ ເພື່ອໃຫ້ເກີດຄວາມພົ້ນທຸກ ພົ້ນເລັວພົ້ນຊ້າ ກໍຂຶ້ນຢູ່ກັບຕົວເອງເປັນຜູ້ສ້າງຂຶ້ນມາເອງ ເອີ້ນວ່າປະໝາດໂດຍທຳ. ປະໝາດເພາະເຂົ້າໃຈຄວາມຈິງຂອງຊີວິດ ປະໝາດບໍ່ເຂົ້າໃຈຄວາມຈິງຂອງຈິດ ປະໝາດບໍ່ໄດ້ເຂົ້າໃຈຄຳວ່າຄຸນຄ່າຂອງທານ ຂອງສິນ ຂອງພາວະນາ ປະໝາດ. ບາງພວກກໍເຖົ້າແກ່ຊະລາ ບາງທີກໍຍົກຊັບສົມບັດໃຫ້ລູກເຕົ້າເຫຼົ່າຫຼານເບິດແລ້ວ ຄິດວ່າເຂົາຊິລ້ຽງ ເຂົາຖິ້ມກໍມີ. ລາທະພາມບວດເມື່ອແກ່ ເຂົ້າໃຈວ່າລູກໃພ້ ຫຼືລູກໃພ້ ລູກເຂີຍ ຫຼືລູກຕົວເອງ ທັງຍິງທັງຊາຍຊິລ້ຽງ ຕະຫຼອດທັງເມຍກໍຍັງມີຢູ່ ຍົກໃຫ້ເຂົາເບິດ ບາດເຂົາເບິດຜົນປະໂຫຍດ ເຂົາໄລ່ໜີຈາກບ້ານ. ເຄີຍໃສ່ບາດແມ່ພຽງແຄ່ໜຶ່ງທັບພີ ໜຶ່ງທັບພີໜຶ່ງເດ້ ໃສ່ເຂົ້າເປົ່າ ໄປຫາສຳນັກໃດສຳນັກໃດກໍບໍ່ມີຜູ້ໃດບວດໃຫ້ ຈົນຊັດເຊພະເນຈອນເຂົ້າມາສູ່ເຊຕະວັນນີ້ແຫຼະ. ພຸດທະເຈົ້າກໍເລີຍປະກາດຫາວ່າ ພວກເທີທັງຫຼາຍ ມີໃຄໝັ້ງຈັກສົງເຄາະລາທະພາມຜູ້ນີ້ໄດ້? ພະສາລີບຸດຫຼຽວເບິ່ງແລ້ວຫຼຽວເບິ່ງອີກ ເອ ຄຸ້ນໆຢູ່ນາ ຄົນຜູ້ນີ້ ຄືໄດ້ໃສ່ບາດໃຫ້ເຮົາຢູ່ນາຈັກຄັ້ງໜຶ່ງ. ພະສາລີບຸດຫຼຽວເຫັນແລ້ວ ອໍ ເຂົ້າໃຈແລ້ວ. ມັນກໍເລີຍວ່າ ກໍຜົມເອງຊິເປັນຜູ້ບວດໃຫ້ ນັ້ນແຫຼະ. ອັນນີ້ຮຽກວ່າປະໝາດໃນການໃຊ້ຊີວິດ. ຜູ້ເພິ່ນບໍ່ປະໝາດ ເຂົາເຈົ້າຄັນບວດແຕ່ນ້ອຍ ບັນລຸແຕ່ນ້ອຍ ຄືສາມະເນນຈັ່ງຊີ້ແໝ. ນັ້ນແຫຼະ ຜູ້ເພິ່ນບໍ່ປະໝາດ ເພາະວ່າເພິ່ນສ້າງທາງຂອງເພິ່ນໄປເອງ. ຜູ້ໄມ່ປະໝາດໃນທຳ. ໂອ້ຍ ສຸມະນະສາມະເນນ ສານຸສາມະເນນ ສັງກິດຈະສາມະເນນ ສາມະເນນລາຫຸນ ສາມະເນນຫຍັງລະ ສີວາລີ ສາມະເນນກຸມາລະກັດສະປະ ເຍອະແຍະ ແມ່ນບໍ່? ນັ້ນແຫຼະ ຜູ້ເຂົາເຈົ້າສ້າງເອົາໄວ້ ເຂົາເຈົ້າບໍ່ປະໝາດ ເຂົາເຈົ້າເລີຍພົ້ນທຸກແຕ່ນ້ອຍ. ໃຈບໍ່ລະ? ນັ້ນແຫຼະ ເຂົາເຈົ້າບໍ່ປະໝາດ. ຄົນບໍ່ປະໝາດ ຂົນຂວາຍໃນການໃຫ້ທານ ຂົນຂວາຍໃນການຊ່ວຍເຫຼືອບຸກຄົນຜູ້ອື່ນ ເທົ່າທີ່ຊ່ວຍໄດ້ ມີຫຍັງໃຫ້ທານໄດ້ໃຫ້. ບໍ່ມີແນວໃຫ້ທານ ໃຊ້ກຳລັງ ຈັກວ່າລະ. ນີ້ແລ້ວ ບໍ່ມີເງິນໃຫ້ທານ ບໍ່ມີເຂົ້າ ບໍ່ມີຂອງຄືເຂົາ ກໍໃຊ້ກຳລັງກາຍຂອງເຈົ້າຂອງ. ບາງພວກກໍຕັກນ້ຳ ເພື່ອຊິເປັນທີ່ໃຫ້ໝູ່ພິກສຸສົງທັງຫຼາຍອາບ ແມ່ນບໍ່ລະ? ຫຼາຍເດ້ແຕ່ກີ້ ຄົນເຮົາທຸກຍາກເດ້ແຕ່ກີ້ ບໍ່ຄ່ອຍມີເງິນມີເຂົ້າປານໃດເດ້ເນາະ ສະໄໝແຕ່ກີ້. ຕັກນ້ຳ ແຕ່ກີ້ຫັ້ນບໍ່ມີກະຄຸຕົວະ. ຄຸຢ່າງເກັ່ງກໍຄືຂີ້ຊີ ກະຕ່າຍຂີ້ຊີ. ບາດນີ້ເຂົາເຈົ້າກໍຍັງມີຄວາມສະຫຼາດ ແມ່ນບໍ່ນີ້? ຕັດກະບອກໄມ້ໄຜ່ເຮັດເປັນສອງຂໍ້ ຕັດສອງຂໍ້ນີ້ ອັນໜຶ່ງນີ້ກໍທະລຸ ຮູ້ຈັກບໍ່ລະ? ມັນຈັ່ງບໍ່ຍາວເກີນໄປ ທະລຸປ່ອງກາງນີ້ ທະລຸປ່ອງກາງ ເອົາໄປ ແລ້ວກໍເຈາະຮູມັນ ເອົາເຊືອກອັນນັ້ນນີ້ໃສ່ຫ້ອຍ ຫາບທີຂ້າງລະເປັນສິບ ຮູ້ຈັກບໍ່ນີ້? ກໍເອົາໃນກະບອກໄມ້ໄຜ່ນັ້ນເທໃສ່ໂອ່ງ ເພື່ອຊິໄປ ຮຽກວ່າອຸປະຖາກອຸປະຖຳພິກສຸສົງ ຈັ່ງຊັ້ນແຫຼ້ວ. ຄືແມ່ແກ້ວສຽງລ່ຳເນາະ ຂຶ້ນພູພຸ້ນເດ້ ບໍ່ໄດ້ນັ້ນເດ້ນັ້ນນະ. ພຸ້ນລົງໄປຕັກຢູ່ບັກນ້ຳສ້າງແສງໄກໆ ເພິ່ນວ່າຊິໄດ້ຫາບຂຶ້ນພູ ເພື່ອວ່າຊິເທໃສ່ໂອ່ງນ້ຳ ໃສ່ຕຸ່ມນ້ຳ ວ່າຊິເຕັມໄດ້ ເຮັດຈັ່ງຊັ້ນຊຸມື້ ຊຸມື້ ນັ້ນແຫຼະ. ອຸປະຖາກອຸປະຖຳໝູ່ພິກສຸ ສະໄໝໂບລານກໍເໝືອນກັນ ແບບນັ້ນແຫຼະ. ນີ້ກໍໂບລານແລ້ວລະ ຖືວ່າໂບລານແລ້ວລະ. ນັ້ນແຫຼ້ວ ນັ້ນແຫຼະ ຄືເຂົາບໍ່ປະໝາດໃນທຳ ໃນການໃຊ້ຊີວິດ. ບໍ່ໄດ້ແມ່ນຄົນລ່ຳຄົນລວຍ ບໍ່ໄດ້ແມ່ນອີ່ຫຍັງແດ່ລະ ກໍເຮັດນີ້ ຄືຄວາມສະຫຼາດໃນການສ້າງບຸນກຸສົນເດ້ ແຕ່ວ່າລະ ບໍ່ມີອາຫານ ກໍເອົາແຮງກາຍນີ້ແຫຼະໄປເຮັດໃສ່ ໄປປັດກວາດຕາມສາລາໂລງສັນ ໄປປັດກວາດຕາມລານໂພຕ່າງໆ ໄປປັດກວາດຖະໜົນຫົນທາງ ປັດນັ້ນນີ້ອອກ ສ້າງທາງຈົງກົມໃຫ້ຈັ່ງຊີ້. ບາງພວກຜູ້ຊາຍກໍໄປເຮັດຫ້າງທຳນັ່ງຮ້ານ ເພື່ອໃຫ້ໝູ່ພິກສຸສົງ ເວລາເຂົາເຈົ້າເຂົ້າໄປບຳເພັນພຽນໃນປ່າ ຢ້ານເສືອ ຢ້ານຊ້າງ ຢ້ານນັ້ນຢ້ານນີ້ ໄປເຮັດຫ້າງໃຫ້ໄປນັ່ງຢູ່ຂ້າງບົນມັ້ງ ຫາກະບອກຍ່ຽວໃຫ້ພ້ອມພຸ້ນເດ້ ບໍ່ໃຫ້ລົງມາເດີ ກາງຄືນຢ່າລົງມາເດີ ພະຄຸນເຈົ້າ ເສືອມີ ຊ້າງມີ ອັນນັ້ນອັນນີ້ ບອກເບິດ. ແລ້ວກໍເຮັດບັນໄດຂຶ້ນໄປ ເຮັດບັນໄດຂຶ້ນໄປຄ້ຳ ຄ້ຳ ເອົາເຊືອກໃສ່ ໃຫ້ຊຸກອອກມາຊີ້ ເວລາຊິລົງມາກໍດຶງເຂົ້າ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ນີ້ຄືຄວາມສະຫຼາດໃນທຳ ຄວາມສະຫຼາດໃນການໃຊ້ຊີວິດ ເອີ້ນສະຫຼາດໃນທຳ ສະຫຼາດຕາມຄວາມເປັນຈິງ. ເຂົາເຈົ້າບໍ່ປະໝາດ ເຫັນບໍ່ລະ? ບໍ່ປະໝາດ ບໍ່ປະໝາດ ເມື່ອມີຄວາມເມດຕາ ແລະ ກະລຸນາເປັນຫ່ວງ ເຂົ້າໃຈບໍ່ນີ້? ບໍ່ ຂະໜາດເຂົາບໍ່ແມ່ນພໍ່ ບໍ່ແມ່ນແມ່ ບໍ່ແມ່ນລູກ ບໍ່ແມ່ນຫຼານຫຍັງ ແຕ່ນັ້ນຄືຄວາມສະຫຼາດ ເປັນກຸສົນລະທຳ. ສ້າງຫ້າງນັ່ງຮ້ານຂຶ້ນສູງໆ ຢ່າລົງມາເດີ ນີ້ທາງເສືອທາງຊ້າງ ມີອັນນັ້ນອັນນີ້ ບອກກັນຈົນເບິດ ຈົນກວ່າເວລານັ້ນເວລານີ້ ໃຫ້ເຫັນພວກຜູ້ຂ້າ ໃຫ້ເຫັນພວກຂ້ານ້ອຍມາສາກ່ອນ ຈັ່ງລົງມາເດີ. ບໍ່ແມ່ນແຕ່ພຽງເທົ່ານັ້ນ ບັດນີ້ຢ້ານໝີຂຶ້ນຫາ ຕັດໜາມທຶບໆ ໂພະໄວ້ ຮູ້ຈັກບໍ່ລະ? ຮູ້ຈັກໂພະບໍ່? ຕັດໜາມທຶບໆ ລ້ອມເຫງົ້າໄມ້ໄວ້ ບໍ່ໃຫ້ໝີຂຶ້ນຫາ. ນັ້ນຄືເຂົາສະຫຼາດໃນທຳ ສະຫຼາດໃນຄວາມຈິງຂອງຊີວິດ, ສະຫຼາດໃນສະຖານທີ່ນັ້ນ, ພື້ນທີ່ນັ້ນໆ ແລ້ວກໍປົກປ້ອງຄຸ້ມຄອງເຊິ່ງກັນແລະກັນນັ້ນ. ຈັ່ງຊັ້ນແລ້ວ ຢ້ານໝີຂຶ້ນ ເອົາໜາມໂພະໄວ້, ເອົາໜາມລ້ອມກົກໄມ້ໄວ້ໜາໆ. ບໍ່ວ່າຕັ້ງແຕ່ອັນນັ້ນ ເສືອດາວມັນກໍຂຶ້ນໄດ້ເດ້, ເສືອມັນກໍຂຶ້ນໄດ້ຄືກັນໃນກົກໄມ້. ແລ້ວ ອັນນີ້ກໍເຮັດບັນໄດ ໄມ້ໄຜ່ຕີຄູ່ກັນ, ເຮັດຂາສູງຊັນຂຶ້ນໄປເດ້ ຢາກສຸດລຳ. ເອົາເຊືອກໄມ້ປໍສ່ຳນາແຕ່ກີ້ເນາະ, ຂຶ້ນໄປແລ້ວ ໃຫ້ເງີກບັນໄດອອກ ແລະ ເງີກບັນໄດ ຖິ້ມບັນໄດອອກ, ແຕ່ເອົາເຊືອກມັນກໍຜູກໄວ້ຢູ່ຈັ່ງຊີ້ ມັນກໍແງກຈັ່ງຊີ້ຕົວະ. ແລ້ວຈັ່ງຊັ້ນເດ້ ເຂົາເຈົ້າເຮັດກັນ. ນັ້ນຄືເຂົາເຈົ້າໄມ່ປະໝາດໃນການໃຊ້ຊີວິດ, ໄມ່ໃຊ່ແຄ່ວ່າ ເອີ້ນວ່າ ໄມ່ປະໝາດໃນການຮູ້ຕາມຄວາມເປັນຈິງໃນສະຖານທີ່ນັ້ນໆ, ເຫດການນັ້ນໆ, ພື້ນທີ່ນັ້ນໆ ມີເສືອ ມີໝີ ມີຊ້າງ ຈະລົງມາຫາກະບອກຍ່ຽວໃຫ້ພ້ອມ ພຸ້ນນະ. ສ່ວນຜູ້ຍິງໄປຕາເວັນຕັກນ້ຳຂຶ້ນໃສ່ໂອ່ງ ໃສ່ຕຸ່ມໃສ່ໄຫເອົາໄວ້ ເພື່ອໃຫ້ພະເພິ່ນໄດ້ໃຊ້. ນັ້ນເຂົາເຈົ້າສ້າງບຸນກຸສົນບໍ່ລະ? ນັ້ນແຫຼະ ໄມ່ປະໝາດໃນການທຳບຸນກຸສົນ. ບໍ່ແມ່ນວ່າແຕ່ຊິເອົາເງິນຢ່າງດຽວເດ້, ຊິຂັບເອົານັ້ນນີ້ ເສື້ອອອກລັດທາງ ຟ້າວເມືອບ້ານ ຈັ່ງຊັ້ນແຫຼ້ວ. ນັ້ນແຫຼະ ແຕ່ວ່າພວກເຮົາບໍ່ໄດ້ຂົນຂວາຍຫຍັງເລີຍ ທັງໆທີ່ມັນຢູ່ຕົງໜ້າເບິດດຽວນີ້ ມີແຕ່ແນວງ່າຍໆ. ຖ້າຄົນທີ່ສະແຫວງຫາທຳຄວາມຮູ້ຄຳສອນຈິງໆ ງ່າຍຄັກຊຸມື້ນີ້ ຢູ່ໃນໂທລະສັບນັ້ນແຫຼະ. ເຈົ້າຊິອ່ານພະໄຕປິດົກເຫຼັ້ມໃດ ຫຼືເຈົ້າຂີ້ຄ້ານອ່ານ ເຈົ້າກໍໃຫ້ເຂົາອ່ານໃຫ້ຟັງກໍໄດ້. ອັນນັ້ນໂທ້ ຊິທຳມະດາບໍ່ ກວ່າຊິໄດ້ຟັງ ກວ່າຊິໄດ້ເຫັນ ກວ່າຊິໄດ້ຮູ້ ດັນດົນຝ່າຜ່າດົງໄປ ຂະໜາດນັ້ນແຫຼະ. ການໄປການມາກໍຢ່າງລຳບາກເດ້ ຍ່າງເອົາແມ ມັນບໍ່ມີລົດແມ. ມີລົດມັນກໍຊິໄປໄດ້ບໍ່ ຢູ່ໃນປ່າໃນດົງໃນພູເຂົາພຸ້ນ ມົນປ່າມົນດົງໄປ. ຊຸມື້ນີ້ ໂອ້ຍ ຂີ່ເຄື່ອງບິນມາກໍໄດ້ ງ່າຍ ງ່າຍ. ນັ້ນແຫຼະເອີ້ນວ່າປະໝາດເຫຼືອເກີນ ປະໝາດພວກນີ້. ຈັ່ງຊິວ່າຊິໄດ້ຟັງທຳບາດນີ້ ແລ້ວຊິວ່າອີ່ຫຍັງກັບພວກຫຼົງໄປໃນທາງສ້າງສິ່ງສັກສິດບາດນີ້ ໂອ້ຍ ຍັງຕັກໜັກກວ່າເກົ່າອີກ ແມ່ນບໍ່? ນັ້ນແຫຼະ ເພາະວ່າເຮົາບໍ່ເຂົ້າຫາຂອງຈິງ ກໍເປັນເພາະວ່າກຳອະກຸສົນທີ່ເຄີຍທຳລ່ວງກັນໄວ້ ກໍໄປເລີຍ ໄປຖືກຫຼອກໄປ ເສຍເງິນເສຍທອງໄປກໍເຍອະແຍະ. ເພາະວ່າບໍ່ເຂົ້າໃຈຄວາມຈິງໂດຍທຳ ເຂົ້າໃຈຊີວິດຈິງໂດຍທຳ ບໍ່ເຂົ້າໃຈຄຳວ່າສັດໂລກເປັນໄປຕາມກຳ ບໍ່ເຂົ້າໃຈຄຳວ່າບໍ່ມີສິ່ງສັກສິດໃດໃນໂລກບັນດານຫຍັງໃຜໄດ້ ບໍ່ໄດ້ເຂົ້າໃຈຄຳວ່າທຸກເກີດຈາກຫຍັງ ທຸກເກີດຈາກຄວາມຢາກຂອງເຈົ້າຂອງເອງ ຄວາມຍຶດຂອງເຈົ້າຂອງເອງ ຕົວເອງເກີດມາເອງ ບໍ່ເຂົ້າໃຈ ສາເຫດແຫ່ງທຸກຄືຄວາມຍຶດແລະຄວາມຢາກ ຫົນທາງດັບທຸກເປັນແບບໃດ ແລະທຸກດັບໄປເປັນແບບໃດ ວິທີທີ່ຈະດັບທຸກເປັນແບບໃດ ໄມ່ຮູ້. ນັ້ນແຫຼະ ທຸກຢ່າງຍ່ອມເກີດແຕ່ເຫດ ເຫຕຸພາເວ ປະພາວະເຍ ທັງນັ້ນ. ບຸກຄົນທັງຫຼາຍລ້ວນມີເຫດທີ່ຕົວເອງເປັນຜູ້ຕົກແຕ່ງເອົາໄວ້ແລ້ວ ສ້າງເອົາໄວ້ແລ້ວ ຈຶ່ງເປັນໄປຕາມເຫດ. ບໍ່ມີສິ່ງສັກສິດ ບໍ່ມີເທບພົມອິນເທວະດາທັງຫຼາຍດົນບັນດານໃດໆທັງສິ້ນ. ຄຳວ່າກຳລ້ວນແລ້ວແຕ່ເປັນການກະທຳຂອງຕົນ ກຳບໍ່ແມ່ນຜູ້ອື່ນດົນບັນດານໃຫ້. ແລ້ວຈັ່ງຊັ້ນແຫຼະ ບໍ່ຮູ້ວ່າການບຽດບຽນຊີວິດສັດທັງຫຼາຍ ສິນຫ້ານີ້ບໍ່ແມ່ນຂໍ້ຫ້າມເດ້ ເຂົ້າໃຈບໍ່? ຄຳວ່າສິນຫ້ານີ້ບໍ່ແມ່ນຂໍ້ຫ້າມ ແຕ່ວ່າເພິ່ນບອກໄວ້ທັງສອງທາງ ອັນນີ້ເປັນຄຸນ ອັນນີ້ເປັນໂທດ ຈັກບໍ່? ຄືເຂົາກ່າວຕູວ່າ ຄົນສາສະໜາພຸດກໍຍັງລ່ວງລະເມີດສິນຫ້າ ເພິ່ນບອກວ່ານີ້ຄືຄຸນແຫ່ງການຮັກສາ ເພິ່ນບໍ່ໄດ້ບອກວ່າຫ້າມ ແຕ່ເຮົາໄປແປວ່າຫ້າມຊື່ໆ ແມ່ນບໍ່? ໃຈບໍ່ລະ? ບຸກຄົນຜູ້ໃດທຳໃຫ້ແຈ້ງເຖິງຊຶ່ງສິນ ມີການຂ້າສັດຕັດຊີວິດ ແມ່ນບໍ່ລະ? ພວກຂ້າສັດ ອາຍຸສັ້ນພັນຕາຍ ຫຼືລັງແກສັດຂົ່ມເຫງ ເອົາໄປຄ້າໄປຂາຍໃນລັກສະນະນັ້ນ ຕົວເອງກໍຖືກຄ້າຖືກຂາຍເໝືອນກັນ. ຕົວເອງກໍຄືກາຍເປັນຄົນທີ່ມີໂລກມີໄພ ຂັງມັນຈັ່ງຊັ້ນ ເທິງຂັງ ເທິງຄ້າ ເທິງຂາຍ ເທິງຂ້າຢ່າງໂຫດຫ້ຽມ ຫຼືເອົາມາເຮັດສິ່ງທີ່ນອກເໜືອຄວາມຈຳເປັນສຳຄັນຂອງຊີວິດ ຄືການກິນເພື່ອຢູ່ ບໍ່ໃຊ່ຢູ່ເພື່ອກິນ ກິນສຸລຸ້ຍສຸລ່າຍ ກິນເປັນກັບແກ້ມ ກິນເພື່ອຄວາມສະໜຸກສະໜານ ແລະ ເມົາມັນນະ. ເພິ່ນກໍບອກໂທດເດ້ບາດນີ້ ແມ່ນບໍ່ລະ? ອາຍຸສັ້ນພລັນຕາຍ ນີ້ ຫຼາຍຢ່າງຢູ່ດອກ ອັນເລື່ອງໝູ່ນີ້ ຫຼືຂັງທໍລະມານສັດທັງຫຼາຍ ຫຼືເອົາມາເປັນການລະເລ່ນ ນັ້ນ ພວກນີ້ ເພິ່ນກໍບອກທາງໂທດມັນພ້ອມ ບາດນີ້ເພິ່ນບອກທາງຄຸນມັນພ້ອມ ບໍ່ແມ່ນຂໍ້ຫ້າມ ແຕ່ວ່າເພິ່ນບອກທັງຄຸນຂອງສິນກໍບອກ ຄຸນຂອງການຮັກສາສິນບອກ ໂທດຂອງການບໍ່ຮັກສາກໍບອກ ແມ່ນບໍ່ລະ? ແຕ່ຈັ່ງຊັ້ນແລ້ວ ບໍ່ໄດ້ແມ່ນຫ້າມ ແຕ່ເພິ່ນບອກກ່າວເອົາໄວ້. ຖ້າວ່າຫ້າມເລີຍເສຍທີດຽວ ສັດທັງຫຼາຍເຫຼົ່ານັ້ນ ບາງທີບາງຕົນ ອຸທິດຕົນເອງເພື່ອເປັນອາຫານໃຫ້ຜູ້ອື່ນ ບຳເພັນບາລະມີ ເຂົ້າໃຈບໍ່ລະ? ຈັ່ງຊີ້ກໍມີ ແລະ ແມ່ນບໍ່ອຸທິດກໍຊ່າງ ບາງຊະນິດ ບາງຈຳພວກເອົາໄປແລ້ວກໍພໍໄດ້ບຸນກຸສົນທີ່ເອົາໄປໃສ່ບາດ ເອົາໄປໃຫ້ທານ ເຂົ້າໃຈບໍ່ລະ? ເລື່ອງນີ້ເປັນອະຈິນໄຕເດ້ ຢ່າຊິວ່າອັນຂ້າໄປໃຫ້ພະກິນຈັ່ງຊັ້ນຈັ່ງຊີ້ ຊິໄດ້ບຸນຈັ່ງຊັ້ນຊີ້ ນະ ເຂົ້າໃຈບໍ່ລະ? ເພິ່ນຈຶ່ງບໍ່ໄດ້ເນັ້ນວ່າສັດນັ້ນສັດນີ້ ເພິ່ນຈຶ່ງບໍ່ເນັ້ນວ່າວົວ ວ່າຄວາຍ ວ່າເປັດ ວ່າໄກ່ ເພິ່ນວ່າອາຫານ ເພິ່ນບໍ່ໄດ້ວ່າປາ ປາຊ່ອນ ປາດຸກ ເພິ່ນບໍ່ໄດ້ວ່າ ເຂົ້າໃຈບໍ່ລະ? ແລ້ວກໍໝູ່ພິກສຸສົງທັງຫຼາຍບວດເຂົ້າມາແລ້ວ ກໍບໍ່ໄດ້ວ່າລາບປາດຸກນີ້ເດີ ກ້ອຍກຸ້ງນີ້ເດີ ແນ່ ພະພຸດທະເຈົ້າເພິ່ນລວມວ່າອາຫານ ເຂົ້າໃຈບໍ່? ບໍ່ຊັ້ນຊິວ່າກ່ອນຊິກິນຊິຫຍັງແດ່ລະ ສັນນັ້ນນະ ໃຫ້ພິຈາລະນາອາຫານສາກ່ອນ ບໍ່ໄດ້ວ່າພິຈາລະນາປາສາກ່ອນ ພິຈາລະນາເນື້ອໄກ່ສາກ່ອນ ພິຈາລະນາເນື້ອງົວເນື້ອຄວາຍສາກ່ອນ ເຂົ້າໃຈບໍ່ນີ້? ພິຈາລະນາອາຫານ ເຮົາກິນນີ້ເພື່ອຫຍັງ? ຍັງອັດຕະພາບໃຫ້ເປັນໄປຊື່ໆ ໃນການຝຶກຫັດປະຕິບັດຕົນເອງນັ້ນເດ້. ເພິ່ນບໍ່ໄດ້ຫ້າມ ເພິ່ນບອກ ຖ້າທຳຮ້າຍລັງແກບຽດບຽນຢ່າງນີ້ ມີໂທດຢ່າງນີ້ ຖ້າໄມ່ທຳຮ້າຍ ໄມ່ລັງແກ ໄມ່ຊ່ວຍເຫຼືອ ມີຄຸນຢ່າງນີ້. ໃນຫ້າຂໍ້ນັ້ນແຫຼະ ລາກເຫງົ້າເຄົ້າມູນ ລາກແກ້ວຂອງສັບພະສິນທັງເບິດ ມັນຢູ່ໃນນີ້ ຢາກວ່າໃນຕົວຫ້ານີ້ແຫຼະ. ແລ້ວ ຖ້າເຮົາແຄ່ງວ່າເອົາມາທຳເປັນອາຫານ ເພື່ອຍັງອັດຕະພາບໃຫ້ເປັນໄປ ກິນເພື່ອພໍມີແຮງເຮັດອັນເຮັດນີ້ລອດໄປກໍພໍ ແຕ່ວ່າກິນສະໜຸກສະໜານເພີດເພີນເມົາມັນ ເຂົ້າໃຈວ່າມັນເປັນຈັ່ງໃດ? ກິນສະໜຸກສະໜານເພີດເພີນເມົາມັນ ກິນເຫຼົ້າແລ້ວກໍບໍ່ພໍ ເອົາໄກ່ມາເປັນກັບແກ້ມ ເອົາໝາມາເປັນກັບແກ້ມ ເຫັນບໍ່? ເອົາຫອຍ ເອົາກຸ້ງ ເອົາປູ ເອົານັ້ນເອົານີ້ ສາລະພັດສະໜຸກສະໜານເດ້ນັ້ນນະ. ຍ່າງໝູວ່າເຮົາ ຫັນໝູວ່າເຮົາ ນັ້ນແຫຼ້ວ ເພິ່ນກໍບອກໂທດ ເພິ່ນບອກຄຸນພ້ອມ ເພິ່ນບອກໂທດພ້ອມນີ້ ແຕ່ເພິ່ນບໍ່ໄດ້ຫ້າມເດ້ລະ ພວກເຮົາໄປແປວ່າຫ້າມຊື່ໆ ແລະ ເລີຍເປັນອັນໜຶ່ງວ່າໂຈມຕີ. ຖ້າຊິຫ້າມກໍຫ້າມພິກສຸຕົວະບາດນີ້ ຜູ້ເຂົາມາຖືຄອງໃນສິນແລ້ວ ເຂົ້າໃຈບໍ່ລະ? ຊຶ່ງທີ່ມັນມີແຍກຍ່ອຍຍິ່ງກວ່ານັ້ນອີກ ພວກເພິ່ນບໍ່ໄດ້ຫ້າມເດ້ລະ ເຂົ້າໃຈບໍ່ລະ? ຫັ້ນລະ ໄມ່ໃຊ່ຂໍ້ຫ້າມ ແຕ່ບອກວ່ານີ້ເປັນໂທດຢ່າງນີ້ ໃນການລັງແກສັດ ໃນການນີ້ສັດ ຄຸນໃນການຊ່ວຍເຫຼືອສັດ ເປັນຄຸນຢ່າງນີ້. ແລ້ວກໍຊິເວົ້າວ່າຂານນັ້ນຂານນີ້ ໄມ້ພະຈັ່ງຊິໄດ້ບຸນຫຼາຍ ສັດກໍຊິໄດ້ບຸນນຳ ບໍ່ທັນໃຫ້ແມ່ນເດີ ໃຫ້ພິຈາລະນາເອົາເອງ. ເລື່ອງນີ້ມັນເປັນເລື່ອງລຶກລ້ຳ ລະອຽດຢູ່ ແຕ່ຊິເວົ້າໃນຄວາມລະອຽດ ໃນວ່າຄ່າວໆນະ. ນີ້ແຫຼະ ສັດບາງໂຕມັນກໍພໍໄດ້ບຸນໄດ້ກຸສົນ ວ່າຈຶ່ງຫຼວງພໍ່ພາອຸທິດບຸນ ສັດທັງຫຼາຍທີ່ຂ້າພະເຈົ້າໄດ້ກິນເປັນອາຫານ ຕະຫຼອດທັງທຳຮ້າຍ ທຳລາຍໃຫ້ເສຍຊີວິດ ຕະຫຼອດໄດ້ທັງທຳລາຍ ທັງທີ່ຕັ້ງໃຈ ແລະ ໄມ່ໄດ້ຕັ້ງໃຈ. ກໍຄືວ່າເຮົາກິນເປັນອາຫານ ພວກເຮົາຂ້າເອງກໍມີ ແມ່ນບໍ່? ພວກເຮົາບໍ່ໄດ້ຂ້າເອງກໍມີ ນັ້ນແຫຼະ. ນັ້ນແຫຼະ ເລື່ອງທີ່ບໍ່ຄວນຄິດແດ່ ຂອງບາງຢ່າງ ບາງຢ່າງ ປາບາງຢ່າງ ໄກ່ບາງຢ່າງນີ້ ອັນນີ້ທີ່ເນັ້ນບອກວ່າໄກ່ບາງຢ່າງ ປາບາງຢ່າງ ຫຼື ສັດບາງຢ່າງ ມັນມາຂໍເຮົາກ່ອນແລ້ວ ເຮົາຈຶ່ງກິນມັນເດ້ ເຂົ້າໃຈບໍ່ລະ? ເອົາ ເວົ້າສົມມຸດ ແຕ່ ຕ່ວ່າຈິງແລ້ວ ເວົ້າສົມມຸດແມ່ງດອກ ເວົ້າອີ່ຫຼີນີ້ແຫຼະ. ພໍ່ໃຫຍ່ນາຍ ອາຈານຊິກິນບໍ່ໜໍ ອ່ອມອຽນ? ທີ່ຈິງເຮົາຮູ້ກ່ອນນັ້ນແລ້ວ. ທາງໜຶ່ງບອກວ່າເຮັດໄປໂລດ ໄປຫຍັງ ໄປຖາມເພິ່ນເຮັດຫຍັງນາ. ນັ້ນແລ້ວ ຈັ່ງຊັ້ນແຫຼະ ທີ່ເຂົາມາຂໍເຮົາໄວ້ແລ້ວ. ອັນຍາທຳເຂົາເອີ້ນນັ້ນນະ ອັນຍາທຳ. ສົງເຄາະຂ້ານ້ອຍແດ່. ສົງເຄາະເລື່ອງໃດ? ມື້ອື່ນເຂົາຊິເອົາອັນ ຜົມເກີດເປັນປາໄຫຼອຽນ. ມື້ອື່ນເຂົາຊິໄປຂ້າຜົມ ເຂົາຊິແທງເອົາຢູ່ຫັ້ນ ບອກຖືກເບິດເດ້. ກັບໝູ່ພະຍາທິດນັ້ນແຫຼະ. ມັນບໍ່ແມ່ນຄົນບອກ ຮູ້ຈັກບໍ່? ເຈົ້າຂອງຊີວິດນັ້ນມາບອກ. ສົງເຄາະຜົມແດ່ ອະນຸເຄາະຜົມແດ່ ນະ. ມື້ອື່ນຊິມີຄົນເອົາອັນ ອ່ອມອຽນອ່ອມປາໄຫຼມາຖວາຍອາຈານ ສົງເຄາະໃຫ້ຜົມແດ່ນະ. ໂອ້ຍ ເຮົາກິນຄຳດຽວໜຶ່ງດອກ ຊິເວົ້າ ຊິວ່າມັກອາຫານໃດບໍ່? ບໍ່ມັກຈັກຢ່າງ ກິນໄດ້ທຸກຢ່າງນັ້ນແຫຼະ ຮູ້ຈັກບໍ່ລະ? ຈັ່ງຊີ້ກໍມີ. ນີ້ຄືຄວາມຈິງ ບໍ່ໄດ້ສົມມຸດ. ພໍ່ໃຫຍ່ນາຍກໍຍໍໆຢູ່ ເພິ່ນຊິກິນໃຫ້ເຮົາບໍ່ ແມ່ນບໍ່ລະ? ກິນ ເພາະວ່າຜູ້ນັ້ນມາຂໍໄວ້ແລ້ວ ເຈົ້າຂອງຊີວິດນັ້ນ. ນັ້ນແຫຼະ ຊີວິດເວລາມັນປະໝາດ ມັນພາດໄປເກີດເປັນເດຍລະສານ ເຮົາກໍກິນໃຫ້ ກິນສ່ຳນັ້ນແຫຼະ ກິນພໍເຂົາໄດ້ດີໃຈນັ້ນແຫຼະ ຢາກວ່າລະ ກິນແລ້ວກໍອຸທິດໃຫ້ ນັ້ນແຫຼະ. ຈັ່ງຊັ້ນ ນີ້ມັນກໍມີຢູ່ ແຕ່ເວົ້າເລື່ອງ ໂອ້ຍ ຫຼາຍອົງຢູ່ດອກທີ່ເຂົາມາຂໍສົງເຄາະ ອັນເລື່ອງຂອງເພິ່ນນັ້ນນະ ເຮົາບໍ່ຮູ້ ແຕ່ວ່າເຮົາໄດ້ຍິນໄດ້ຟັງມາ ບໍ່ຮູ້ນຳເພິ່ນດອກ ແຕ່ວ່າຟັງຕາມເພິ່ນເວົ້າ. ຄືແມ່ສີແກ້ວ ເສັງລຳ ຊີ້ ໝູ ແມ່ນບໍ່ຊັ້ນ? ເພິ່ນກໍມີໃນບັນທຶກປະຫວັດໄວ້ຢູ່ຕົວະ ໝູປ່າມັນຖືກຍິງຕາຍ ມື້ລາເທົ່ານັ້ນເທົ່ານີ້ ບັກນັ້ນບັກນີ້ເປັນຜູ້ໄປຍິງແບບນັ້ນແບບນີ້ ສົງເຄາະໃຫ້ແດ່ເດີນີ້ ຄຸນແມ່ ສົງເຄາະພວກຂ້ານ້ອຍແດ່ ຂ້ານ້ອຍເປັນໝູ. ນັ້ນ ເຈົ້າຂອງເນື້ອ ເຈົ້າຂອງຊີວິດນັ້ນ ມາບອກເອງເລີຍ ເວລາເທົ່ານີ້ເທົ່ານີ້ ເຂົາຈຶ່ງຫາມເຂົາມາຂ້າມາຄົວແບບນີ້ແບບນີ້ ເຂົາຈະມາຖວາຍເປັນ ແລ້ວກໍຈື່ໄວ້ ເຫັນບໍ່ລະ? ເບິ່ງດູມັນຊິແມ່ນບໍ່? ແມ່ນອີ່ຫຼີບາດນີ້. ກໍວ່າໃຫ້ຄົນວັດລະໄປຂໍຊື້ ເພື່ອວ່າຊິສົງເຄາະສັດໂຕນັ້ນ ເຈົ້າຂອງຊີວິດນັ້ນມາຂໍໄວ້. ເຂົາບໍ່ໃຫ້ຊື້ ເຂົາຖວາຍເລີຍ ເຮັດຄົວຖວາຍພະໄປເລີຍ ເຫັນບໍ່ນະ? ຈັ່ງຊັ້ນຕົວະ ພຸ້ນບ້ານຫ້ວຍຊາຍ ຄຳສະອີ ຈັ່ງຊັ້ນແຫຼະ ມັນກໍມີຈັ່ງຊັ້ນແຫຼະ. ພະບໍ່ຮູ້ດອກ ແຕ່ວ່າແມ່ຊີນັ້ນ ແມ່ແກ້ວນັ້ນຮູ້ ຈັກບໍ່ລະ? ກໍໄດ້ບຸນກຸສົນ ເກີດເປັນເທວະດາໄປເລີຍ ເຫັນບໍ່? ຈັ່ງຊັ້ນແຫຼະ. ນີ້ກໍເໝືອນກັນ ປາໄຫຼໂຕນັ້ນ ນີ້ກໍເໝືອນກັນ ຍິ່ງເຮົາເພີ່ມໃຫ້ຫຼາຍກວ່ານັ້ນອີກແໝ ຄຸ້ມຄ່າກວ່າອັນຊີວິດທີ່ມັນມີຢູ່ຊະດ້ວຍຊ້ຳໄປ. ປ່ຽນອັດຕະພາບໃໝ່ເປັນເທວະດາ ແລ້ວກໍໄດ້ທຳພ້ອມ. ນັ້ນແຫຼະ ຈັ່ງຊັ້ນແລ້ວ ມຶງມາຟັງຕະຫຼອດເດີນີ້ ມັນປ່ຽນໃໝ່ຊະກ່ອນເດ້. ຕອນເດຍລະສານມັນບໍ່ໄດ້ຮູ້ ແຕ່ວ່າບໍ່ໄດ້ຫຍັງ ແຕ່ວ່າທີ່ ຈັ່ງຊັ້ນແຫຼະ ເລີຍວ່າປະໝາດ. ຄຳວ່າປະໝາດ ບໍ່ຂົນຂວາຍໃນທຳ ບໍ່ຄົ້ນຫາຫຍັງ ຄວາມປະໝາດໃນທຳຄືບໍ່ໄດ້ຂົນຂວາຍໃນຫົນທາງຈິງ ຊີວິດຈິງຂອງເຈົ້າຂອງເອງ. ບໍ່ໄດ້ຂົນຂວາຍວ່າທຸກເກີດຈາກຫຍັງ ບໍ່ໄດ້ຂົນຂວາຍວ່າຫົນທາງດັບທຸກແບບໃດ ທຸກດັບໄປເປັນແບບໃດ ແລ້ວຊິໃຊ້ວິທີໃດ. ເອີ້ນວ່າພວກນີ້ປະໝາດ. ພວກເຂົາບໍ່ປະໝາດ ເຂົາຂົນຂວາຍເດ້ ເຂົາຂົນຂວາຍ ເຂົາດີ້ນລົນ ເຂົາສະແຫວງຫາ ເຂົາທະເຍີທະຍານຫາ ແມ່ນບໍ່ລະ? ພວກປະໝາດເດ້ ໂອ້ຍ ມັນນັ່ງຟັງຢູ່ດຽວນີ້ ມັນກໍນັ່ງຊື່ໆນັ້ນແຫຼະ ນັ່ງເຕົ້າຂະໜົມນົມເນີຍເມືອກໍມີ ແມ່ນບໍ່ລະ? ຊັ້ນແຫຼະ ແມ່ນຢູ່ຕໍ່ໜ້າແທ້ໆ ກໍບໍ່ໄດ້ສົນໃຈຊິຂົນຂວາຍໃສ່ເຈົ້າຂອງເດ້. ນັ້ນແຫຼະ ຈັ່ງວ່າ ຄຳວ່າປະໝາດໂດຍທຳ ບໍ່ສະແຫວງຫາຫົນທາງດັບທຸກແຫ່ງຕົນ ບໍ່ຄົ້ນຫາຄວາມໝາຍຂອງຊີວິດ. ຄົ້ນຫາຄວາມໝາຍຂອງຊີວິດຕົວະ ກູເກີດມາຈາກໃສ ມັນເປັນຫຍັງຄືເກີດ ມັນຄືເປັນແບບນີ້ ຄົ້ນຫາຈາກຄູບາອາຈານ ຫຼືຈາກຕຳລັບຕຳລາ ມັນກໍມີຢູ່ແລ້ວ ແມ່ນບໍ່ຊັ້ນ? ຕຳລາ ແລະ ອາຈານກໍມີຫຼາຍ ກໍສະແຫວງຫາເອົາ ເບິ່ງໝ່ອງໃດມັນ ເພິ່ນສອນອະລິຍະສັດສີ່ ຫຼືສອນພາວະນາ ສອນກຳມະຖານ ແມ່ນທັງເບິດນັ້ນແຫຼະ. ເພິ່ນກໍສອນອອກມາຈາກ ຂອງພະພຸດທະເຈົ້ານັ້ນແຫຼະ ແມ່ນບໍ່ຊັ້ນ? ສຳນັກໃດກໍຊ່າງ ສອນຢູ່ໃນເຄືອຂ່າຍຂອງໂພທິປັກກິຍະທຳ 37 ຢ່າງ ມີສະຕິປັດຖານສີ່ເປັນຕົ້ນ ສຳມາປະທານສີ່ ອິດທິບາດສີ່ ອິນຊີຫ້າ ພະລະຫ້າ ໂພຊຊົງເຈັດ ມັກແປດ ນັ້ນແຫຼະ ກໍເຂົ້າສູ່ສຳນັກແບບນັ້ນແຫຼະ ເຂົ້າໃຈບໍ່ລະ? ທີ່ເຂົາເຈົ້າສອນທຳອັນເປັນຫົນທາງແຫ່ງການດັບທຸກ ເພື່ອຄວາມຮົ່ມເຢັນຂອງໝູ່ສັບພະສັດ ເອີ້ນໂພທິປັກກິຍະທຳ ຫົນທາງແຫ່ງການຕັດສະຮູ້ ຫົນທາງແຫ່ງການບັນລຸທຳ ຫົນທາງແຫ່ງການດັບທຸກໂດຍສິ້ນເຊີງ ສອນອັນນີ້. ສ່ວນພວກສອນໃຫ້ໄປສັກລິງ ສັກລາຍ ສັກຢົງ ສັກຢັນ ເປົ່ານ້ຳມົງນ້ຳມັນ ສະເດາະເຄາະເສຍແຄະ ແກ້ນັ້ນນີ້ ຫຼືອະທິຖານຂໍ ຫຼືທຳພິທີບູຊາຢັນອີ່ຫຍັງ ຢ່າໄປ ມັນໜັກກວ່າເກົ່າ. ຫຼືໄປຂໍຮ້ອງອ້ອນວອນໃຫ້ໝູ່ອິນພົມຍົມຍັກຕະຫຼອດ ພະຍານົງພະຍານາກ ຄຸດຄຶດອີ່ຫຍັງນັ້ນລະ ອີແຂ້ມັນກໍເອົາມາເປັນເຄື່ອງປ້ອງກັນໂຕ ແມ່ນບໍ່ຊັ້ນ? ອີແຂ້ ງູ ຂີ້ກ້ຽມກໍມີ ສອງຫາງສາມຫາງເຂົ້າໄປ ໂອ້ຍ ມັນບໍ່ມີສະໝອງປັນຍາຫຍັງເນາະ. ນັ້ນແຫຼະ ນັ້ນແຫຼະ ຢ່າໄປ ຕະໝົກຈັ່ງຊັ້ນ ດູດວງບໍ ສະເດາະເຄາະບໍ ແຕ່ງແກ້ບໍ ເຊົາ ຢ່າໄປ ຫາເລີກງາມຍາມດີ ໃຫ້ຄົນແຕ່ງກອງແຕ່ງການແຕ່ງງານຈັ່ງຊັ້ນ ຢ່າໄປ. ພວກເຈົ້າປະໝາດເຫຼືອເກີນ ພວກນັ້ນແຫຼະ. ໝ່ອງໃດທີ່ເພິ່ນສະແດງທຳທີ່ດີ ເອົາ ແນະນຳໃຫ້ ຄືເຂົາຖາມ ສຳນັກປະຕິບັດທຳຢູ່ໃສທີ່ດີທາງພາກເໜືອ ຮູ້ຈັກບໍ່? ຮູ້ຈັກ ອາຈານຕາວັນ ວັດຖ້ຳແຈ້ງ ຈັ່ງຊີ້ ລຳປາງ ກໍພາກັນໄປຕິ ຢູ່ໃກ້ພາກເໜືອກໍໄປພາກເໜືອ. ຖ້າເປັນສຳນັກຜູ້ຍິງເດ້ກໍຊົມພູ ກໍໄປຫາຕິລະ ກໍຢູ່ລຳປາງເໝືອນກັນນັ້ນແຫຼະ ຈັ່ງຊີ້ກໍໄປ. ແຕ່ທາງອັນ ບາດນີ້ ທາງອຸດອນມີໃຜ? ກໍຫຼວງພໍ່ອິນນັ້ນເດ້ ຫຼວງພໍ່ອິນຖວາຍນັ້ນນະ ຫຼວງພໍ່ບຸນມາໝູ່ນັ້ນ ຄຳພີລະທຳໂມນັ້ນ ຈັ່ງຊັ້ນແຫຼະ ຜູ້ເຂົາເຈົ້າສອນໂດຍອະລິຍະສັດສີ່ຢູ່ແລ້ວ ແມ່ນບໍ່ລະ? ແລ້ວກໍອີ່ຫຍັງອີກລະ ມີແຕ່ລືມຊື່ ຫຼວງພໍ່ຄັນຊິດ ຢູ່ພູໄມ້ຮວກໄມ້ຮາວນີ້ ແມ່ນບໍ່? ຢູ່ມຸກດາຫານເນາະ ນີ້ກໍໄປຕິ. ຖ້າໄປທາງສຸລິນ ສີສະເກດ ຕິດກັບຂະເໝນນັ້ນ ກໍຫຼວງພໍ່ເຢືອນ ກໍໄປຕິ ຫຼວງພໍ່ເຢືອນມື້ນີ້ ແລ້ວຫຼວງພໍ່ປາໂມດຢູ່ໃສ? ຊົນບຸລີບໍ? ສີລາຊາ ກໍຫຼວງພໍ່ປາໂມດ ສີລາຊາ ຊົນບຸລີ. ກໍອີກຫຼວງພໍ່ໜຶ່ງ ຫຼວງພໍ່ສຸຊາດ ອະພິຊາໂຕເດ້ຊັ້ນ ກໍຊົນບຸລີຄືກັນເນາະ. ກໍຈັ່ງຊັ້ນກໍໄປຫາຜູ້ຈັ່ງຊັ້ນ ກໍທາງອຸບົນກໍໄປຫາຫຼວງຕາສິນຄິດເດ້ຊັ້ນ ຫຼວງຕາສິນ ແຂ້ວຊາວວອງແລ້ວ ເພາະວ່າໃສ່ອັນແຂ້ວປອມແລ້ວ. ຄູບາທຸຍຫົວລ້ານນັ້ນເດ້ ສາຍເດັກນ້ອຍເກີດມື້ວານ ທຳທ່າຫົວລ້ານຄືບັກຫ່າມ. ຄູບາໜຸ່ມໆ ຄົນນັ້ນ ຄູບາຊາຍ ວ່າຊັ້ນ ແມ່ຊີເຈິນ ມັນເດ້ເນາະ. ນັ້ນແຫຼະ ໄປໝ່ອງຈັ່ງຊັ້ນຕົວະ ໝ່ອງເຂົາເຈົ້າສອນນະ. ອານາປານະສະຕິນີ້ ກໍຢູ່ໃນສະຕິປັດຖານສີ່ເປັນຕົ້ນຢູ່ແລ້ວ ແມ່ນບໍ່ລະ? ແຕ່ສິນຊັບ ຫຼືວ່າສິນຄິດ ຕະກີ້ແຂ້ວວອງ ເຂົ້າໂລດດອກ. ຢ່າມາເວົ້ານຳເດ້ ເຫັນຫຼວງພໍ່ເວົ້າ ຊິມາເວົ້ານຳຫຼວງພໍ່ ບໍ່ແມ່ນເດ້ ຄົນລະຢ່າງກັນເດ້. ບໍ່ໃຈອີ່ຫຼີຢ່າເວົ້າເດ້ ຊິບອກໃຫ້ເດີ. ແລ້ວຄູບາທຸຍ ທຸຍຫົວລ້ານ ໝູ່ດຽວກັນ. ມັນເກີດທີຫຼັງເຮົາຢູ່ດອກ ເລື່ອງເກີດນັ້ນນະ ບວດກັນຫຼັງ ເກີດກັນຫຼັງ ຫຼັງກັນ 10 ປີພຸ້ນ ມັນນັ່ງທຳທ່າເຖົ້າຊື່ໆເນາະ. ມັນຄືບໍ່ຫຼົກອອກກັນຢູ່ກາງ ຍ່ອມໆນັ້ນນະ. ຈັ່ງຊັ້ນແຫຼະ ເຮົາເວົ້ານຳເດ້ລະ ຄົນລະເລື່ອງກັນເດີ ຄົນລະໂລກກັນ. ເຫັນເວົ້າກໍຊິໄປເວົ້ານຳ ນັ້ນແຫຼະ. ໝູ່ກໍຫຼາຍ ສະຫະທຳມິກກໍຫຼາຍ ພະກໍຫຼາຍ ແມ່ຊີກໍຫຼາຍ. ແມ່ຊີກໍຊີ້ກັນຢູ່ຫັ້ນແຫຼະ ຈີ້ກັນ ງອງແງງງອງແງງກັນຢູ່ຫັ້ນແຫຼະ. ຈັ່ງຊັ້ນແຫຼະ. ຖ້າໄປທາງອຸບົນກໍໄປຫຼວງຕາສິນຄິດ ບໍ່ນ້ຳພະອິນ ຊື່ວັດເພິ່ນນັ້ນນະ ສົງໄສພະອິນໄປຂຸດນ້ຳໄວ້ມັ້ງ. ຊິຖາມເບິ່ງເດີ ພາກັນໄປຂຸດໄວ້ແຕ່ຍາມໃດ. ນັ້ນແຫຼະ ແລ້ວໝ່ອງຜູ້ເພິ່ນສອນຕົງໆ ສອນອານາປານະສະຕິ ທຸກອົງນັ້ນແຫຼະ ອັນທີ່ເວົ້າມານີ້ ລ້ວນແລ້ວແຕ່ໂດຍອານາປານະສະຕິເປັນທີໜຶ່ງຢູ່ແລ້ວລະ. ທາງໃດອີກບາດນີ້? ຫຼວງພໍ່ປະໂມດກໍບອກແລ້ວເນາະ ວ່າປະໂມດ ປະໂມດໂຊ ເວົ້າມ່ວນເດ້. ຈັ່ງຊັ້ນແລ້ວ ຫຼວງພໍ່ສຸຊາດມັນກໍເວົ້າມ່ວນເດ້. ຫຼວງພໍ່ອິນຖວາຍນີ້ກໍເວົ້າມ່ວນ ແມ່ນບໍ່ລະ? ລູກຫຼານນະ ຢ່າພາກັນປະໝາດໄປນະ. ຖ້າມີບຸນກຸສົນອະໄລທຳກໍທຳໄປນະ ວ່າ ຫຼວງພໍ່ອິນເລີຍ. ເພິ່ນພູດໜ້າຮັກເດ້ ບໍ່ຄືເຮົາເດ້ ໂຄດພໍ່ໂຄດແມ່ມຶງແລ້ວຈະມາເດ້ ມາສີແມ່ມຶງເດ້ ເຮົາບໍ່ໄດ້ສົນໃຈເດ້. ຂອງໃຜຂອງມັນເດ້ ແນວມື້ນີ້ ອຸປະນິໄສວາສະໜາໃຜມັນເນາະ. ຈັ່ງຊັ້ນແຫຼະ ແລ້ວຫຼວງພໍ່ສຸຊາດ ມັນກໍຜູ້ເພິ່ນເວົ້າດີໆ ເວົ້າມ່ວນໆນັ້ນແຫຼະ. ນອກນັ້ນກໍບໍ່ມ່ວນດອກ. ແຕ່ວ່າເປັນທຳ ເຂົ້າໃຈບໍ່ລະ? ຄົນຊຸມື້ນີ້ມັນຫຍາບ ຕືບໂລດເນາະ ຕາສິນ. ຈັ່ງຊັ້ນແຫຼະເວີຍ ເວົ້າດີນຳມັນວ່າຍ້ອງຕົວະ. ເລືອກເອົາ ທີ່ເວົ້າມານີ້ບໍ່ກີ່ອົງເດ້ ຢ່າວ່າຫຼາຍເດ້ ພໍ 10 ແລ້ວບໍ່ເວົ້າມານີ້ ບໍ່ທັນພໍເດ້ນີ້. ເລືອກເອົາ ນັ້ນແຫຼະ ຈັ່ງວ່າ ຖ້າມີຄວາມເຫັນດຽວກັນ ເອີ້ນວ່າມີຄວາມເຫັນດຽວກັນ ສັດທາດຽວກັນ ຫຼືປະຕິບັດມາເໝືອນກັນ ມັນບໍ່ມີການຂັດແຍ່ງກັນດອກ. ຫຼວງຕາສິລິ ອິນທະສິລິນີ້ ຢູ່ໃສລະ? ຢູ່ນ້ຳພອງ ຂອນແກ່ນເດ້. ຫຼວງປູ່ນ້ອຍມື້ນັ້ນເດ້ ປຽງ ປຽງ ຫຼວງປູ່ນ້ອຍກໍເລີຍເວົ້າບໍ່ຍິ້ມເດ້ອັນນັ້ນ. ຫ້ວຍລິນ ກະນວນ ຂອນແກ່ນ ນັ້ນແຫຼະ ຜູ້ໃດຖືກນິໄສເຊິ່ງກັນແລະກັນ ກໍສະແຫວງຫາໄປຫາຕົວະ ແມ່ນບໍ່ລະ? ທາດດຽວກັນກໍໄຫຼສູ່ທາດດຽວກັນເອງນັ້ນແຫຼະ. ບໍ່ໄດ້ວ່າອົງໃດສອນນັ້ນເບິດ ສອນໃຫ້ພົ້ນທຸກເບິດນັ້ນແຫຼະ ທີ່ເວົ້າມານີ້ ຊັ້ນລະ. ນີ້ຄືວ່າ ຊ້ຳຍັງເຈົ້າຂອງຍັງໜຸ່ມສາວຢູ່ ກໍສະແຫວງຫາເອົາ ຢ່າປະໝາດ. ຄຳວ່າປະໝາດນີ້ບໍ່ແມ່ນທຳມະດາເດ້. ພວກເຈົ້າປະໝາດໃນວ່າເຈົ້າຂອງຍັງໜຸ່ມສາວຢູ່ ຍັງບໍ່ທັນເຖິງເວລາ ດຽວໃຫ້ເຖົ້າໃຫ້ແກ່ກ່ອນ. ພວກເຈົ້າບໍ່ຮູ້ບໍ ຄວາມຕາຍມັນມີຢູ່ຕະຫຼອດລົມຫາຍໃຈນີ້ເດ້ ແມ່ນບໍ່ລະ? ຄຳວ່າປະໝາດຄືບໍ່ສະແຫວງຫາ ບໍ່ດີ້ນລົນ ບໍ່ຂົນຂວາຍໂດຍທຳ ບໍ່ເຂົ້າຫາທຳ. ບາງຄົນສິ້ນເນື້ອປະດາຕົວມາແລ້ວ ມັນບໍ່ມີໝ່ອງໄປຊື່ໆເດ້ ເຂົ້າວັດບາງພວກນັ້ນ ຈັກບໍ່ລະ? ແຕ່ຜູ້ເຂົາເຈົ້າບໍ່ປະໝາດ ເຂົາເຈົ້າເຫັນໂທດ ເຫັນໂທດຂອງຄວາມເກີດ ແກ່ ເຈັບ ເຫັນໂທດຂອງຄວາມຕາຍ ເຫັນໂທດຂອງທຳມະຊາດ ເຫັນໂທດຂອງຄວາມເຂົ້າໄປຍຶດໝັ້ນຖືໝັ້ນ ເຫັນໂທດຫຼາຍໆຢ່າງໃນຄວາມບໍ່ຈີລັງຢັ້ງຢືນທັງຫຼາຍ ໃນອະນິດຈັງ ໃນທຸກຂັງ ໃນອະນັດຕາ ເຫັນໂທດຂອງຄວາມຈິງຂອງທຸກຊີວິດທີ່ເກີດມາແລ້ວ ລ້ວນແລ້ວມີແຕ່ທຸກເກີດຂຶ້ນ ມີແຕ່ທຸກດັບ ທຸກເກີດ ທຸກດັບ ທຸກດັບ ທຸກເກີດເດ້ ບໍ່ໄດ້ມີສຸກເກີດສຸກດັບເດ້ ມີແຕ່ທຸກກັບທຸກເທົ່ານັ້ນ. ນີ້ຄືເຂົາເຈົ້າບໍ່ປະໝາດ ເຂົາເຈົ້າເຫັນໂທດໂຕນີ້ ເຂົາເຈົ້າກໍສະແຫວງຫາໄປຕົວະ. ເຮົາມັນເນັ້ນນິບພານຢ່າງດຽວເດ້ ບໍ່ໄດ້ສົນຢ່າງອື່ນເດ້ ບໍ່ໄດ້ເອົາໄດ້ຫູທິບຕາທິບ ຫຼືຊິເປັນຜູ້ວິເສດ ຊິໄປຝຶກນັ້ນຝຶກນີ້ ຊິໄປຝຶກມັນເປັນຫຍັງ? ລົມຫາຍໃຈນີ້ຄົບເບິດທຸກຢ່າງແລ້ວ ອານາປານະສະຕິນີ້ລວມສັບພະສິ່ງ ສັບພະລິດ ສັບພະເດດ ລວມຢູ່ໃນນີ້ເບິດແລ້ວ. ພົ້ນທຸກບໍ່ພົ້ນທຸກກໍຂຶ້ນຢູ່ກັບຕົວເອງ ຕົວເອງປະໝາດເອງ ມີຈຸດໝາຍດຽວເທົ່ານັ້ນ ດັບຕັນຫາ ດັບອຸປາທານ ຢຸດຄວາມຄິດເທົ່ານັ້ນເດ້ ຈຸດໝາຍມີເທົ່ານີ້ໜຶ່ງເດ້. ບໍ່ໄດ້ວ່າຊິໄປຮູ້ເຫັນນະລົກສະຫວັນເດ້. ໂອ້ຍ ພາສາຂອງແຖມຂອງຫຼິ້ນ ແນວນັ້ນ ຂອງແຖມຂອງຫຼິ້ນ ເພິ່ນອຸປະມາອຸປະໄມ ອຸປະໂລກຂຶ້ນມາເພື່ອໃຫ້ຄາຍຄວາມສົງໄສຊື່ໆດອກ. ຕົວຈິງມັນນີ້ພີ້ ເບິ່ງຄວາມຄິດເຈົ້າຂອງພີ້ ຕົວຈິງມັນຢູ່ພີ້ ຕົວພາເກີດພາຕາຍ ຄວາມຄິດພີ້ ຄວາມຍຶດຕິດ ຄວາມຖືໝັ້ນຕ່າງໆພີ້ເດ້. ແລະຈັ່ງວ່າໃຊ້ຊີວິດທາງໂລກ ຜູ້ຫາເງິນໄດ້ກໍເຂົ້າໃຈວ່າຊິຫາໄດ້ຕະຫຼອດ ເລີຍປະໝາດ ຊື້ເຫຼົ້າຊື້ຢາ ລ້ຽງໝູ່ລ້ຽງພວກນັ້ນນີ້ ບຽດບຽນຊີວິດສັດຕ່າງໆ ເອົາມາເປັນກັບກ້ອງກັບແກ້ມ ເລີຍຄວາມຈຳເປັນຂອງຊີວິດ. ກິນຫຍັງມັນກໍອີ່ມ ມັນກໍແລ້ວດອກ ບໍ່ຫາແຕ່ໄປກິນໃນພັດຕາຄົງຕາຄານ ບໍ່ຫາແຕ່ໄປກິນອາຫານທີ່ຂຶ້ນຊື່ ໄດ້ຄົນຍົກຍ້ອງ ວ່າເຈົ້າຂອງເປັນຄົນມີກຽດ ມີໄຮຄລາສ ໄຮເຄີດອີ່ຫຍັງເນາະ ຈັ່ງຊັ້ນແຫຼ້ວ ກິນແລ້ວມັນເລີດຫຼູດູດີ ຄົນຍົກຍ້ອງຂຶ້ນມາ ມັນໄດ້ເງິນເພີ່ມບໍ່? ກິນແລ້ວມັນແຕ່ເສຍເດ້ເນາະ. ບາດມັນຫາບໍ່ໄດ້ ບາດເຈັບໄຂ້ໄດ້ປ່ວຍມາ ເງິນບໍ່ມີບໍ່ພໍເດ້ ແມ່ນບໍ່ລະ? ຈັ່ງຊັ້ນລະ ຍັງວ່າຍັງອັດຕະພາບໃຫ້ເປັນໄປກໍພໍລະ. ເສື້ອຜ້າກະເອົາແຄ່ວ່າມັນປົກປິດຄວາມລະອາຍ ເໝາະສົມກັບຕົນເອງແດ່ ບໍ່ໄດ້ແມ່ນວ່າປະດັບປະດາອີ່ຫຍັງຂະໜາດນັ້ນ ແມ່ນບໍ່ລະ? ເຂົາໄດ້ ວ່າແຕ່ມັນມີແນວນຸ່ງໄດ້ກໍນຸ່ງໄປໂລດນາ ບໍ່ຫາຕັ້ງແຕ່ໄປເອົາງາມໆແບບນັ້ນແບບນີ້ ມີຍີ່ຫໍ້ແບຣນເນມແບຣນເນີມອີ່ຫຍັງດອກ ແມ່ນບໍ່ລະ? ໃສ່ແລ້ວກໍບໍ່ເຫັນແມງຫໍຈັກຄົນດອກ ມີແຕ່ໃສ່ແລ້ວໄປຕາຍເທົ່ານັ້ນແຫຼະເນາະ. ຈັ່ງຊັ້ນແຫຼ້ວ ມັນໄດ້ວິເສດອີ່ຫຍັງຫັ້ນນະ ພວກຖືໄປແລ້ວກໍດີ ຈັ່ງຊັ້ນແຫຼ້ວ ມັນທັງບໍ່ຮູ້ເມື່ອເດ້ວ່າເຈົ້າຂອງກຳລັງແບກຕົວຕົນ ແບກອັດຕາ ວ່າກູມີກະເປົາລາຄາແສນລາຄາລ້ານ ວ່າກູຂີ່ລົດຫຼູໆ ຊົນກັນກັນມຸຍປຸຍຄືເກົ່າຕົວະເນາະ. ຈັ່ງຊັ້ນແຫຼະ ໄປກິນອາຫານດີໆ ຜູ້ໃດມາວ່າຫຼູຫຼາ ຜູ້ໃດມາຍົກຍ້ອງອີ່ຫຍັງໃຫ້ ໄດ້ກຽດຕິຍົດໝ່ອງໃດແລ້ວເນາະ. ຈັ່ງຊັ້ນແຫຼະ ນັ້ນແຫຼະເອີ້ນວ່າປະໝາດ. ຫາເງິນມາໄດ້ຈັ່ງຊີ້ ໄປ ເຮົາສະຫຼອງເຂົ້າພັດຕາຄານບໍ ຫຼືລ້ຽງເຫຼົ້າ ໝູຫັນໝູຍ່າງ ບ້ານນອກເຮົາກໍເອົາໄກ່ມາຕົ້ມ ເອົາເປັດມາຂ້າເນາະ ເອົາໝູມາຫັນ ເອົາໝາມາໜຶ້ງ ໝູ່ນັ້ນແຫຼ້ວ ມີເບິດເດ້ ໝາມາອົບ ໝູ່ນັ້ນແຫຼ້ວ ແນ່ ນັ້ນເຂົາເອີ້ນວ່າກິນດ້ວຍຄວາມສະໜຸກສະໜານ ເມົາມັນ ແລະ ເພີດເພີນ ກິນດ້ວຍຄວາມປະໝາດ. ເສື້ອຜ້າກໍໃຊ້ດ້ວຍຄວາມປະໝາດ ຈັ່ງຊັ້ນແຫຼ້ວ ຢາຈັ່ງຊີ້ ກໍເປັນພວກຢາທັງກິນໃຫ້ເຈົ້າຂອງອາຍຸຍືນ ແມ່ນບໍ່ລະ? ອັນນີ້ຢາອາຍຸວັດທະນະ ອັນນີ້ບຳລຸງຜິວ ບໍ່ໃຫ້ແກ່ໃຫ້ຊະລາ ວ່າໄດ້ຊະລໍຄວາມແກ່ແນ່ ມັນມີຄຳວ່າຊະລໍຢູ່ເດ້ລະ ກໍແກ່ຢູ່ເໝືອນເດີມແໝເນາະ ກໍແກ່ຢູ່ເໝືອນເດີມ ຈັ່ງຊີ້ລະ. ຫາດຶງຄິ້ວດຶງປາກ ດຶງນັ້ນດຶງນີ້ ດຶງກໍດຶງໄປຕາຍນັ້ນແຫຼະ ມັນຊິດຶງໄປໝ່ອງໃດ? ດຶງໄປຫາໄຟ ຫາເຜົາ ຫາໂລງແຫຼະເນາະ ຈະດຶງໄປຫາແມ່ມຶງບໍ? ຈັ່ງຊັ້ນລະ ກໍແມ່ນຕົວະ ດຶງໄປຫາແມ່ ຕົວະໄປຫາບັງເກີດໃໝ່ຢູ່ເນາະ. ນັ້ນແຫຼະ ເຂົາເອີ້ນປະໝາດ. ອາຫານ ຢາຮັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ກໍເອົາແຄ່ບັງຝົນບັງລົມບັງແດດໄດ້ ສ້າງແຂງແຮງແດ່ເທົ່ານັ້ນ ບໍ່ຫາຕັ້ງແຕ່ໄປອີ່ຫຍັງກັນປະດັບປະດາເກີນນັ້ນ ນີ້ເອີ້ນວ່າໃຊ້ຊີວິດແບບປະໝາດ. ບ້ານກໍຈັກອີ່ຫຍັງແດ່ປະດັບປະດາ ເຄື່ອງໃຊ້ໄມ້ສອຍກໍຫຼູຫຼາ ກໍວ່າເດ້. ໂອ້ ກໍແຄ່ນັ້ນແຫຼະ ມີໃຜສະອອນພໍປານໃດດອກ. ດີບໍ່ດີເປັນທີ່ພໍໃຈຂອງໂຈນ ຂອງພວກຂີ້ຂະໂມຍລັກຊ້ຳ ແມ່ນບໍ່ລະ? ໂອ້ ອັນນັ້ນຢູ່ຫັ້ນ ອັນນີ້ຢູ່ນີ້ ເຂົາໄປລັກເອົາຊ້ຳ. ຊັ້ນແລ້ວ ຫຼາຍຢ່າງ ນີ້ເອີ້ນວ່າໃຊ້ຊີວິດແບບປະໝາດ. ປະໝາດທັງທາງໂລກ ປະໝາດທັງທາງທຳພ້ອມ. ຖ້າມີຄວາມແຂງແຮງຢູ່ ສະແຫວງຫາທຳ ສະແຫວງຫາຄວາມຈິງຂອງຊີວິດເຈົ້າຂອງນີ້ແໝ. ມັນບໍ່ແມ່ນໄດ້ແກ່ຜູ້ອື່ນເດ້ ໄດ້ແກ່ຕົນເດ້ ໄດ້ແກ່ຕົວເອງ ບໍ່ໄດ້ແກ່ຜູ້ສອນ. ຜູ້ເພິ່ນຄົ້ນພົບທຳທີແລກຄືພຸດທະເຈົ້າ ເພິ່ນບໍ່ສະອອນ ເພິ່ນບໍ່ໄດ້ດີອີ່ຫຍັງດອກ ຢາກບອກ ມັນໄດ້ດີແກ່ເຈົ້າຂອງນີ້ແຫຼະ ໄດ້ສຸກສະບາຍ ຫຼືໄດ້ຄວາມພົ້ນທຸກ ອອກຈາກທຸກໄດ້ ກໍໄດ້ແກ່ເຈົ້າຂອງ. ຄູບາອາຈານຜູ້ເພິ່ນສອນ ເພິ່ນບໍ່ໄດ້ດີແກ່ເພິ່ນດອກ ກໍໄດ້ແກ່ເຈົ້າຂອງເອງນີ້ແຫຼະ. ເພິ່ນບໍ່ເອົາຫຍັງດອກ ເພິ່ນຈັ່ງສອນ ຈັ່ງຊັ້ນແຫຼະ ແມ່ນບໍ່ລະ? ນັ້ນແຫຼະ ຮຽກວ່າປະໝາດ ປະໝາດເຖິງໂດຍທຳ. ຈື່ໄວ້ ເງິນຊິມີຄ່າຕອນທີ່ມັນບໍ່ມີ ສະຕິຊິມີຄ່າຕອນທີ່ມັນພາດໄປແລ້ວ. ຄົນເຮົາທັງຫຼາຍຄິດໄດ້ເມື່ອພາຍຫຼັງ ເມື່ອພາດໄປແລ້ວ. ແລ້ວ. ເກີດມາຈັ່ງໃດກໍຕ້ອງຕາຍຢູ່ແລ້ວແໝ. ນັ້ນເອີ້ນວ່າປະໝາດ, ຢ່າປະໝາດ. ຕອນນີ້ເຮົາມີຊີວິດຢູ່ນີ້ ວ່າຕອນນີ້ນີ້ ບາດນີ້ ທຸກຄົນໄດ້ຫຼັກການແລ້ວ, ທຸກຄົນສາມາດເຮັດແລ້ວ. ກໍຢ່າປະໝາດໃນການທຳໃຫ້ມາກ ທຳໃຫ້ບ່ອຍນີ້ແຫຼະເວີຍ. ມັນບໍ່ໄດ້ໃຊ້ທ່າທາງທຳເດ້. ມັນບໍ່ໄດ້ໄປນັ່ງເອົາຫຼັງຄົດຫຼັງແຂງ ເຈັບຫຼັງເຈັບແອວຢູ່ຫັ້ນເດ້. ສະຕິນຶກລະລຶກດູເຂົ້າ ດູເຂົ້າ ວ່າຊັ້ນຊິວ່າ ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ຢູ່ກັບລົມຫາຍໃຈເດ້ ມັນກໍທຳໃຫ້ເປັນດຸດດັ່ງຍານ ມັນກໍຮູ້ເທົ່າທັນຄວາມຄິດໄດ້ຕົວະ. ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ຍ່າງຢູ່ກໍນຶກເຖິງລົມຫາຍໃຈໄດ້ ຍ່າງຢູ່ກໍເກີດຄວາມຮູ້ສຶກໃນກາຍ ນິ້ມນວນໃນກາຍໄດ້ ໜ້າຜາກນີ້ກໍຕາມ ຫົວນີ້ກໍຕາມ ໄດ້ທັງນັ້ນ. ທຳການທຳງານຢູ່ ກໍຢ່າປະໝາດ. ຄຳວ່າປະໝາດ ຄືການບໍ່ນຶກເຖິງ ຮຽກວ່າລະ ຖ້າຄົນບໍ່ປະໝາດ ຍ່າງຢູ່ມັນກໍໜ່ວງໆ ຫຼືນຶກເຖິງລົມຫາຍໃຈກໍໄດ້. ໂອ້ຍ ຄົນຝຶກໄປແລ້ວ ມັນຂຶ້ນຄາວດຽວເທົ່ານັ້ນແຫຼະ ມັນຈັບຄວາມຮູ້ສຶກໄດ້ແລ້ວ ແມ່ນບໍ່ລະ? ຜູ້ໃດຄວາມຮູ້ສຶກກໍຈັບຄວາມຮູ້ສຶກກາງຫົວກາງໜ້າຜາກໄດ້ເລີຍ ຊົງຊານໄປເລີຍ. ຜູ້ບໍ່ທັນໄດ້ກໍພະຍາຍາມຝຶກເອົາເອງ ເພາະວ່າເຮົາຝຶກໃຫ້ແລ້ວໂດຍເບື້ອງຕົ້ນ ຢູ່ກັບລົມ ຢູ່ກັບອຸນາໂລມກໍວ່າໄປແລ້ວ. ຝຶກເອົາເອງ ຕົວເພິ່ນສອນໃຫ້ແລ້ວ 5 ນາທີມັນກໍເປັນເດ້ ອັນສ່ຳໝູ່ນີ້ແໝ. ເຮົາວ່າບໍ່ໃຫ້ເກີນ 3 ນາທີ. ຖ້າເກີນ 3 ນາທີຍັງມາຄິດມາກ. ຫຼັກການໃນການຝຶກໃຫ້ມັນເປັນງ່າຍນີ້ ພວກເຈົ້າຕ້ອງຖິ້ມຄວາມຮູ້ເກົ່າໆໃຫ້ເບິດ. ມຶງເຮັດຫຍັງກໍແຄກກໍແຄກ ແລ້ວບັກຫ່ານີ້ກໍເລີຍຖິ້ມທຳໄມ? ມຶງສະແຕັກຫຍັງກະດໍ້ແທ້. ໂອ້ຍ ບັກປັນຍາອ່ອນເອີຍ ກໍແຄກກໍແຄກຢູ່. ມັນແຊບບໍ່ຍາມກິນຍາມນີ້? ໂອ້ຍ ນັ້ນແຫຼະ. ຄົນເຮັດເປັນແລ້ວມັນບໍ່ໄດ້ຍາກດອກ ຂຶ້ນຢູ່ກັບສະຕິ ຢ່າໃຫ້ຂາດ. ສຳຄັນຄືສະຕິ ນຶກເຂົ້າມາລົມ ສະຕິຢູ່ກັບລົມ ປັດຈຸບັນຢູ່ກັບລົມ ກໍວ່າໄປ. ເນຍ ສ່ວນມາກມັນບໍ່ຄ່ອຍສະແຫວງຫາດອກ. ບາດນີ້ເກີດປະໝາດພາດພັ້ງໄປແລ້ວ ຄິດໄດ້ເມື່ອພາຍຫຼັງ ແມ່ນບໍ່ລະ? ໂອ້ຍ ກູບໍ່ໜ້າເລີຍເດ້. ເອົ້າ ເປັນຈັ່ງຊັ້ນ ເພິ່ນເລີຍເອີ້ນວ່າໃຊ້ຊີວິດຢ່າງປະໝາດ. ແຕ່ທຸກຄົນທີ່ເຂົ້າມານີ້ ໃນນີ້ແລ້ວ ເຮັດເປັນແລ້ວ ກໍພາກັນທຳໃຫ້ບ່ອຍ ທຳໃຫ້ມາກ ຄືກັນນຶກເຖິງໜຶ່ງເດ້ ບໍ່ໄດ້ຍາກເດ້ ມັນເປັນລະ. ນັ້ນແຫຼະ ຊິໄປໂທດຜູ້ໃດ ແມ່ນບໍ່? ເພິ່ນກໍສອນທໍ່ກັນເບິດເດ້ນີ້. ໝູ່ພິກສຸສົງເຫຼົ່ານີ້ ຕະຫຼອດທັງຜູ້ເຄີຍເດີນທາງເຂົ້າມານີ້ ທໍ່ກັນເບິດ. ບໍ່ມີຜູ້ໃດພິເສດເດ້ ທໍ່ກັນເນາະ. ແຕ່ເພິ່ນກໍບໍ່ເລືອກວ່າມີລູກສິດ ທໍ່ກັນເບິດ ມີແຕ່ລູກສິດໄດ້ເລືອກອາຈານ. ໂອ້ຍ ບໍ່ດີດອກ ກໍໄປຫາອາຈານໃໝ່ ໄປເລືອກເອົາຜູ້ໃໝ່ພຸ້ນ. ໄປເລືອກໄປ ນັ້ນແຫຼະ. ເຮົາກໍຢູ່ໝ່ອງເກົ່າເດ້. ເຮົາຢູ່ໝ່ອງເກົ່າ ບໍ່ໜີໄປໃສ ຢູ່ກາງໆ. ຜູ້ນີ້ມາໃຫ້ຄ່າ ແລ້ວກໍຈາກໄປ ຜູ້ນີ້ມາດ້ອຍຄ່າ ແລ້ວກໍຈາກໄປ. ເຮົາຢູ່ໝ່ອງເກົ່າ ຮຽກວ່າລະ ຢູ່ທີ່ເດີມ ຢູ່ກາງໆ ນັ້ນແຫຼະ. ໄປເລືອກເອົາໃຫ້ມັນຊັດເຈນເດ້ ຊີວິດພວກເຈົ້າມີຄ່າຫຼາຍ. ເອົາມັນລົງໃຈຄັກໆ ແລ້ວຈັ່ງໄປຢູ່ນຳເພິ່ນເດີ ສຳລັບຜູ້ຊິສະແຫວງຫາຢູ່ຫັ້ນນະ. ແບບ ໂອ້ຍ ນີ້ແຫຼະກູ ວ່າ ມອບກາຍຖວາຍຊີວິດວ່າຊັ້ນ ມາຮອດຊິຂ້າກູຊ້ຳ ກໍມີ. ໄດ້ 7 ມື້ກໍມີເນາະ ໄດ້ 15 ມື້ກໍມີ. ໂອ້ຍ ຍ່າງມາຢ່າງດີ ແມ່ມຶງນີ້ ບັກຫ່ານັ້ນ ຍ່າງມາແຕ່ໄກເຕີບຢູ່ເດ້. ໂອ້ຍ ລົງໃຈຄັກ ອາຈານສອນຕົງເປະ ຖືກໃຈ ພົມວິລິຍະສັດສີ່ ອານາປານະສະຕິ ໄດ້ 7 ມື້. ພຸ້ນ ແປວ່າກູບໍ່ດີຢູ່ສຳນັກອື່ນແລ້ວ. ຄວາມຈິງເດ້ນີ້ ເວົ້າຈິງໆເດ້. ມັນຊື່ວ່າຈັ່ງໃດລະ ບັກຫ່ານະ ກຳທອນຫຼືຫຍັງ. ໂອ້ຍ ຜ້າບໍ່ທັນໄດ້ຊັກຊ້ຳ ໝາຍເຖິງບວດບໍ່ທັນໄດ້ເຖິງອັນມື້ ອັນວັນໂກນ ວັນຊັກຜ້າຍ້ອມຜ້າຊ້ຳແໝ 7 ມື້. ແລ້ວກໍບໍ່ມ້ຽນຂອງພ້ອມ ອູຍະອາຍະຖິ້ມໄວ້ໃຫ້ພວກເຮົາມ້ຽນໃຫ້ພ້ອມ. ຈັ່ງຊັ້ນແຫຼະ ຊິມອບຫາແມ່ງ ມອບແບບນັ້ນ ແລ້ວ ຫຼາຍແບບຢູ່ເດີ ຄົນບໍ່ຈິງໃຈກັບຕົນເອງ ແມ່ນບໍ່? ບາງຄົນ ຜົມມາຂໍຖືນິໄສ ມາຂໍແລ້ວກໍໜີລະ. ໂອ້ຍ ນັ້ນຄືບໍ່ຈິງໃຈກັບເຈົ້າຂອງເດ້ເນາະ. ບໍ່ຕ້ອງຂໍດອກ ເບິ່ງໄປສາກ່ອນ. ຫຼາຍຢ່າງ ຫຼາຍຄົນທີ່ບອກວ່າ ຢ່າເພິ່ງຕົກລົງປົງໃຈ ມາຢູ່ສາກ່ອນ. ເບິ່ງໃຈເຈົ້າຂອງສາກ່ອນ. ບໍ່ແມ່ນມາເບິ່ງຫຼວງພໍ່ເດ້ ຫຼວງພໍ່ນີ້ຄືເກົ່ານັ້ນແຫຼະ ດ່າແນວໃດກໍດ່າແມ່ງນັ້ນແນວນັ້ນແຫຼະ ເໝືອນເດີມ ກາງໆ ດ່າເບິດ ບໍ່ໄດ້ເລືອກດ່າ ຈັ່ງຊັ້ນແຫຼ້ວ. ເບິ່ງຄັກໆ ໂອ້ ບໍ່ແມ່ນລະເວີຍ ບໍ່ຕົງປົກ ໄປລະກູ ກໍໄປຕົວະ. ຈະເຂົ້າມາບວດ ບາງພວກບວດແລ້ວ ຟ້າວໜີໄປຢູ່ໝ່ອງອື່ນພຸ້ນ ນັ້ນນີ້ກໍມີ. ແຕ່ວ່າບາດຄຳເວົ້າທີ່ວ່າ ສັດທາແຮງ ຈັ່ງຊັ້ນຈັ່ງຊີ້ນະ ຈັ່ງຊັ້ນແຫຼ້ວ ຄົນເສຍສັດຈະຈັ່ງຊັ້ນຈັ່ງໃດ ມັນຈະໄປໄດ້ທຳມະ ແມ່ນບໍ່ຊັ້ນ? ມັນລືມຄຳເວົ້າເຈົ້າຂອງ ເຫັນບໍ່? ນັ້ນແຫຼະ ຈຶ່ງບອກວ່າແຕ່ລະຄົນ ຄືຈັ່ງເຮົາບອກ ເອົາ ຖ້າຂໍນິໄສແລ້ວກໍຟັງເດ້ເນາະ ຖ້າບໍ່ຟັງແລ້ວຢ່າມາຂໍເດ້ ຢູ່ໃຜຢູ່ມັນໂລດ. ນີ້ຄືຟັງເອົາແລ້ວກູໄປປະຕິບັດເອົາ ກໍໄດ້ຄືເກົ່າ ບໍ່ທັນຕາຂໍດອກ. ທຳມະນີ້ບໍ່ໄດ້ມີລິຂະສິດເດ້ ທີ່ເພິ່ນສະແດງໄປ ບໍ່ໄດ້ຫ້າມ ເຂົ້າໃຈບໍ່ລະ? ບໍ່ໄດ້ຫ້າມ ບໍ່ໄດ້ຊື້ ບໍ່ໄດ້ຂາຍເດ້ ບໍ່ມີລິຂະສິດ. ຜູ້ໃດຂາຍທຳມະນັ້ນນະ ນັ້ນແຫຼະ ເຈົ້າກໍຖືກກັ້ນຄືກັນນັ້ນແຫຼະ. ພຸດທະເຈົ້າສະແດງທຳອອກມານີ້ ບໍ່ໄດ້ເອົາມາຂາຍເດ້ ຄວນເອົາມາຂາຍ ເຂົາທຳມະດາ ຄ່າອັນພິມວ່າເນາະ. ໂອ້ຍ ເຂົາບໍລິຈາກຫຼາຍກະດອກ ຄ່າພິມຫາແມ່ມຶງບໍ? ມາຂາຍພໍໄດ້ທຶນວ່າຊັ້ນ. ທຶນມັນຈະມາແຕ່ໃສ ຖ້າບໍ່ເຈົ້າຂອງເຂົາບໍ່ບໍລິຈາກໃຫ້ສາກ່ອນ? ແຕ່ວ່າແຈກຟຣີກໍຟຣີຕົວະເນາະ. ຊັ້ນແລ້ວ ນັ້ນແຫຼະ ນີ້ກໍຄືເສຍສັດຈະເໝືອນກັນ. ຫຼາຍແບບຫຼາຍຢ່າງ ນີ້ເວົ້າໃຫ້ຂໍ້ຄິດ ໃຫ້ຄິດເອົາເອງ ໃຫ້ພວກເຈົ້າຕັດສິນໃຈເອົາເອງ. ບໍ່ໄດ້ຕັດສິນໃຈໃຫ້ໃຜໄດ້ ເພາະວ່າບໍ່ໄດ້ເອົາບຸນໃຫ້ໃຜໄດ້ເດ້. ບຸນຄືຄວາມສະຫງົບເຢັນພາຍໃນໃຈເຮົານີ້ ເຮົາກໍເອົາໃຫ້ບໍ່ໄດ້. ຢາກວ່າລະ ພາເຮັດຊື່ໆ ແຕ່ວ່າເຮັດໃຫ້ບໍ່ໄດ້. ບາບກໍບໍ່ເອົາໃຫ້ໄດ້ ຢາກວ່າລະ ບໍ່ບັນລຸອີ່ຫຍັງໃຫ້ໃຜໄດ້ ມີແຕ່ບອກທາງຊື່ໆເດ້. ເຮັດບໍ່ເຮັດກໍຊ່າງເດ້ ບາງອັນ. ຈັ່ງວ່າແຕ່ລະຄົນໃຊ້ຊີວິດປະໝາດ ບາງຄົນກໍປ່ວຍແລ້ວຈັ່ງມາ ມັນບໍ່ມີໝ່ອງໄປເດ້ນະ. ຖ້າມາບໍ່ປ່ວຍບໍ່ຫຍັງມາ ແຕ່ວ່າມາຢູ່ສຶກສາຕົນເອງສາກ່ອນເດ້. ມາເບິ່ງແລ້ວ ໂອ້ ບໍ່ຄືດອກເວີຍ ກໍໄປໝ່ອງໃໝ່ເນາະ. ກໍຈັ່ງຊັ້ນໜຶ່ງເດ້. ບາງພວກເຮົາຮອດບໍ່ໃຫ້ຢູ່ເດ້. ຖາມເປັນຈັ່ງໃດຢູ່ສຳນັກນັ້ນນະ ເວົ້າພື້ນເຂົາເຈົ້າເດ້ບາດນີ້. ເວົ້າພື້ນເຂົາເຈົ້າເດ້. ອຸ້ຍ ບໍ່ແມ່ນ ບໍ່ແມ່ນ ສອນບໍ່ຖືກທາງ. ພວກນັ້ນເວົ້າຄວາມນັ້ນ ເວົ້າຄວາມນີ້ ຈັ່ງຊັ້ນຈັ່ງຊີ້ ໄປເວົ້າໃຫ້ເຂົາເຈົ້າ ເຫັນບໍ່? ໄປຢູ່ນຳເຂົາເຈົ້າ ແລ້ວໄປດ້ອຍຄ່າເຂົາເຈົ້າ ມຶງກຳລັງດ້ອຍຄ່າມຶງເອງຫັ້ນແຫຼະ ຮູ້ຈັກບໍ່ລະ? ອັນທີ່ພວກວ່າຈື່ໄວ້ແດ່ເດີ ຢ່າເກັ່ງ. ເຂົາເຈົ້າມີສຳນັກ ເຂົາເຈົ້າສອນໄດ້ ເຂົາເຈົ້າມີລູກສິດລູກຫາໄດ້ ຢ່າໄປຫາວ່າເຂົາເຈົ້າ. ຕົວເອງບໍ່ທັນໄດ້ມີຫຍັງ ບໍ່ຈັກຫຍັງຊ້ຳ. ນີ້ສົມຄວນທີ່ສຳນຶກສຳເນຍເຂົ້າມາໃສ່ຕົນເອງ. ມຶງເປັນໃຜ? ມຶງບໍ່ໄດ້ມີຄົນຮູ້ຈັກຄືເພິ່ນ ແຕ່ວ່າລະ ບາງຄົນເດີນທາງມາຈາກສຳນັກນັ້ນສຳນັກນີ້ ໄປດ້ອຍຄ່າເຂົາເຈົ້າ ເຫັນບໍ່ລະ? ແຕ່ຂອງເຮົາບໍ່ທັນໄດ້ບວດຢູ່ເນາະ ໄປຫາວ່າເຂົາເຈົ້າຄວາມນັ້ນຄວາມນີ້ແໝ. ແລ້ວເຮົາບອກໜີໂລດເດ້ ແບບນັ້ນ. ມຶງໜີຈາກກູ ມຶງກໍວ່າກູບໍ່ດີຄືເກົ່າຫັ້ນແຫຼະ ກໍຖືກຕ້ອງແລ້ວ ກູບໍ່ມີດີຈັກຢ່າງຢູ່ແລ້ວ. ນັ້ນແຫຼະ ຫຼາຍອັນຫຼາຍແບບ ນີ້ໃຫ້ຂໍ້ຄິດ ໃຫ້ໄປພິຈາລະນາເຈົ້າຂອງເດ້ ໃຫ້ນ້ອມເຂົ້າມາພິຈາລະນາເຈົ້າຂອງ. ໄປຢູ່ນຳໃຜກໍຢ່າໄປຫາດູຖູກຜູ້ເຂົາເຈົ້າເປັນເຈົ້າສຳນັກ ຫຼືເຂົາເຈົ້າພາເຮັດພາສ້າງແໝ. ຈື່ໄວ້ແດ່ເດີ. ນັ້ນແຫຼະ ໄປຢູ່ທັງເປັນທະຫານດ້ອຍຄ່າເຂົາເຈົ້າ ແມ່ນບໍ່ລະ? ຕົວເອງຮອດບໍ່ທັນບວດຊ້ຳ ເກັ່ງກວ່າເຂົາອີກລະເນາະ. ແລ້ວກໍໄປສ້າງເອົາເອງ ໄປເຮັດເອົາເອງ ລອງເບິ່ງດູ. ພວກມີແຕ່ປາກ ຢູ່ປ່າຢູ່ດົງ ລອງເບິ່ງດູ ຊິເຫັນເວົ້າວາບໆຢູ່ນີ້ ໂອ້ຍ ມັນພໍແຮງແລ້ວເດ້. ໃຜຊິໄປເຫັນນຳ ຢູ່ໃນປ່າໃນດົງເທົ່າໃດປີກໍເລີຍເນາະ. ພົບພໍ້ຫຍັງ ເຫັນຫຍັງ ເຈີຫຍັງມາແດ່ນີ້. ບໍ່ຊັ້ນມັນຊິເວົ້າຢ້ານຕາຍຢູ່ ມັນບໍ່ໄດ້ເວົ້າຢ້ານຜີແມ່ງເດ້ ພາສາຕາຍ. ຈັກຍາມໃດມັນຊິຕາຍ ສຸດເລີຍຊ້ຳໄປເນາະ. ຕາຍປະພວກນີ້ມັນເບິດ ມັນກໍແລ້ວເອງ. ນັ້ນແຫຼະ ພວກຊິເດີນທາງໄປຢູ່ໝ່ອງໃດກໍຊ່າງ ພວກເຈົ້າຢ່າໄປເວົ້າໃນສຳນັກທີ່ເຈົ້າໜີອອກຈາກໄປໃຫ້ເຂົາເຈົ້າຟັງ ແມ່ນບໍ່ຊັ້ນ? ເຈົ້າຂອງນັ້ນດີສ່ຳໃດ ແມ່ນບໍ່? ເຈົ້າຂອງບໍ່ທັນໄດ້ອີ່ຫຍັງສ່ຳໃດນັ້ນນະ ບວດກໍບໍ່ທັນບວດ ໄປຫາເວົ້າພື້ນເຂົາເຈົ້າ. ນັ້ນແຫຼະ ປານນັ້ນວ່າບຸກຄົນໄມ່ຖືກນິນທາໄມ່ມີໃນໂລກ. ໂອ້ຍ ບັກສັນດານມຶງຫັ້ນແຫຼະ ຮັ່ງນິນທາຄົນເກັ່ງຄັກເນາະ ສອນເຈົ້າຂອງຕົວະ. ຄົນບໍ່ນິນທາຜູ້ອື່ນບໍ່ມີໃນໂລກດອກ ໂດຍສະເພາະສັນດານໝາເຈົ້າຂອງເອງນີ້ ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ໄປທາງໃດ ໄປຢູ່ນຳໃຜກໍຊ່າງ. ໂອ້ຍ ຟັງນຳພໍ່ໃຫຍ່ອັນ ຫຍັງລະ ພະວິທູນບັນດິດເພິ່ນສອນໄວ້ຄັກຕົວະ ແມ່ນບໍ່ລະ? ຂະໜາດເພິ່ນວ່າ ໄປນັ່ງພັກຢູ່ຕົ້ນໄມ້ຕົ້ນໃດກໍຊ່າງ ຢ່າຮູດຕົ້ນໄມ້ໃບບັງທີ່ເຮົາໄດ້ເຄີຍເພິ່ງພາອາໄສ. ຂະໜາດຕົ້ນໄມ້ເພິ່ນມັນຍັງບໍ່ໃຫ້ດູຖູກ ບໍ່ໃຫ້ໄປທຳລາຍມັນແໝ. ອັນນີ້ຄົນຄັກໆ ແມ່ນບໍ່ລະ? ຊັ້ນລະ ມັນຊິສ່ຳໃດແລ້ວນີ້ນະ? ຢ່າທຳລາຍມືທີ່ຊຸ່ມ ໝາຍເຖິງວ່າບຸກຄົນທີ່ເຄີຍໃຫ້ທີ່ຢູ່ທີ່ກິນທີ່ອາໄສໃຫ້ກັບເຮົາ ຢ່າໄປທຳລາຍ ຢ່າໄປກ່າວຕູ ຢ່າໄປໃສ່ຮ້າຍ ດຸດດັ່ງວ່າຕົ້ນໄມ້ໃບບັງທີ່ເຮົາເຄີຍອາໄສແມ້ພຽງຄັ້ງດຽວ. ຊັ້ນແລ້ວ ບາງທີໄດ້ກິນເຂົ້ານຳເທື່ອດຽວ ມັນຊິຕາຍໂຊມາແລ້ວເດ້ ມີກຳລັງແລ້ວ ມັນຊິສູ້ເພິ່ນ ຂ້າເພິ່ນ ນັ້ນແຫຼະ ເຂົາເອີ້ນເນລະຄຸນ. ຊັ້ນ ເຮັດເອົາເອງ ສ້າງເອົາເອງ ລອງລຳພັງໂດຍຜູ້ດຽວເບິ່ງດູເນາະ ມັນຊິເຮັດໄດ້ຢູ່ບໍ່ລະ? ເຍອະ ນີ້ເອີ້ນວ່າປະໝາດ ເຂົ້າໃຈບໍ່? ນີ້ເອີ້ນວ່າປະໝາດ ໄມ່ດູໃຈຕົນເອງ ບໍ່ດູຄວາມຄິດເຈົ້າຂອງເອງ ບໍ່ດູຕົວເອງລະອີ່ຫຍັງໄດ້ຫຼືຍັງນະ. ເໝືອນກັນນັ້ນລະ ບາງພິກສຸສົງບາງພວກກໍເປັນແບບນັ້ນກໍມີ. ຫັ້ນແຫຼ້ວ ພວກບໍ່ບວດມັນກໍຫຼາຍກວ່າຢູ່ດອກ ເພາະຄົນບວດມັນໜ້ອຍ. ຄືເຂົາເຈົ້າເວົ້າເລື່ອງພະນີ້ຕົກນະລົກມາກນະ ບໍ່ມາກ ບວດໜ້ອຍໆໜຶ່ງ ຄົນພຸ້ນຕົກຫຼາຍກວ່າ ແມ່ນບໍ່ຈັ່ງຊີ້? ຄົນ 7,000 ກວ່າລ້ານ ບວດນີ້ມັນພໍ 10 ລ້ານ ອັນນີ້ມັນບໍ່ໄດ້ພໍເດ້ເນາະ ບໍ່ພໍ ມັນຈະເອົາໃສມາຕົກຫຼາຍກວ່າຄົນດຽວນີ້? ເວົ້າຂັດກັນ ມັນກໍໄດ້ເປັນໄດ້ແທ້. ໂອ້ຍ ພະຕົກນະລົກມາກທີ່ສຸດ ໂອ້ ກໍກູກໍບໍ່ບວດແມ່ມຶງດອກ ຊັ້ນຕົວະ. ມັນຊິມາກຈັ່ງໃດ ຄົນ 7,000 ກວ່າລ້ານ ບວດຢູ່ນີ້ພໍ 5 ລ້ານນີ້ ພໍເບິດໂລກນີ້ ເອົາເບິດໂລກນີ້ລະເນາະ. ປະເທດນັ້ນ 800,000 ກວ່າ ປະເທດຈີນຫຼາຍກວ່າໝູ່ ແມ່ນແປດຢູ່ບໍ່ ແທັກຊີ ກູກໍລືມແລ້ວເດ້ນີ້ ແປດຫຼືຫ້າວະ? ແປດຫຼືຫ້ານີ້ລະ ດຽວຊິວ່າກູບອກເລກອີກ. ກໍບອກເລກລະວ່າ ເພາະວ່າມັນເລກແປດ ມັນເລກຫ້າ ແຕ່ວ່າມັນບອກຫວຍ 580,000 ປະເທດຈີນ 580,000 ປະເທດຫວຽດນາມມີບໍ່ເຖິງແສນເນາະ 80,000 ນີ້ລະ. ຂະເໝນມີເທົ່ານີ້ ໄທມີເທົ່ານີ້ ລາວມີເທົ່ານີ້ ລວມແລ້ວມັນບໍ່ພໍ 5 ລ້ານເດ້ລະ ມັນຊິເອົາໃສມາຕົກດຽວນີ້ເນາະ? ມັນໄດ້ມາຕົກຫຼາຍຍິ່ງກວ່າຄົນ 7,000 ກວ່າລ້ານ ມັນລົງຫັ້ນເບິດນັ້ນແຫຼະ. ອັນນີ້ມິ່ນໆ ສ່ຳນີ້ໜຶ່ງ ນັ້ນແຫຼະ. ຄວາມຈິງເພິ່ນກໍເວົ້າບໍ່ໃຫ້ປະໝາດນັ້ນແຫຼະ. ແຕ່ວ່າຜູ້ໃດປາກຂຶ້ນ ປາກຂຶ້ນກໍອ້າງໂລດ ແຕ່ຄົນກໍຍັງອ້າງວ່າພະຕົກນະລົກຫຼາຍວ່ານະ. ມຶງຮອດບໍ່ທັນບວດຊ້ຳ ມຶງຫັ້ນຊິຕົກເນາະ. ຫັ້ນແຫຼະ ໄປຄິດເອົາເອງ ຫຍັງໆກໍດີ. ເຮົາບັງຄັບຄວາມຄິດໃຫ້ຄົນບໍ່ໄດ້. ບໍ່ມີຜູ້ໃດບັງຄັບຄວາມຄິດໃຜໄດ້ ເຂົ້າໃຈບໍ່ລະ? ບໍ່ມີ. ຮ່າງກາຍຂອງຄົນຂັງໄດ້ ມັດໄດ້ ຕິດຄຸກໄດ້ ຜູກໄວ້ໄດ້ ແຕ່ວ່າຈິດໃຈຜູກບໍ່ໄດ້ ແມ່ນບໍ່? ຈັ່ງຊັ້ນແລ້ວ ຄືເຂົາຂັງນົກນະ ຂັງກາຍມັນໄດ້ ແຕ່ໃຈມັນກໍຂັງບໍ່ໄດ້ຄືກັນເດ້ ມັນກໍເໝືອນຄົນເລີຍ. ນັ້ນແຫຼະ ພໍຜິດພາດໄປແລ້ວ ໄປເກີດເປັນການກະທຳຕ່າງໆ ນັ້ນລະເອີ້ນວ່າປະໝາດ ການກະທຳຕ່າງໆ. ຫຼາຍຢ່າງຢູ່ດອກທີ່ພວກເຮົາບໍ່ທັນໄດ້ຮູ້ ທີ່ຈະເວົ້າເບິດທຸກຢ່າງກໍເວົ້າບໍ່ໄດ້ອີກ ມັນເຍອະ. ຊິນຳເລື່ອງນັ້ນເລື່ອງນີ້ມາເວົ້າ ຫາງເທື່ອວ່າກູເທດເລື່ອງນີ້ກໍໜ້າຊັ້ນ ເວົ້າຄົນລະເລື່ອງກັນໄປເລີຍກໍມີເດ້ ມັນແລ້ວແຕ່ມັນຊິເປັນເດ້. ນັ້ນແຫຼະ ພວກເຮົາກໍຈັບເອົາ ຈັບໄປສອນເຈົ້າຂອງ ຈັບໄປເບິ່ງເຈົ້າຂອງ ແລ້ວບໍ່ແມ່ນແນວອື່ນ. ຈັ່ງໃດເຮົາກໍຕາຍນາ ພວກເຈົ້າຊິພາກັນປະໝາດໄປໃສດຽວນີ້ນະ? ມັນຊິລວຍໄປໃສດຽວນີ້? ລວຍກໍລວຍໄປຕາຍຫັ້ນແຫຼະ ລວຍໄປປ່ວຍນັ້ນແຫຼະເນາະ. ຄຳວ່າຍາກຈົນຊັບສິນເງິນທອງ ກັບຄຳວ່າຮ່ຳລວຍຊັບສິນເງິນທອງ ບໍ່ໄດ້ກ່ຽວກັບຄຳວ່າທຸກເດ້ ແມ່ນບໍ່ລະ? ພວກເຮົາຈະຕີລວມເລີຍວ່າທຸກ ທຸກທາງກາຍນີ້ສະເໝີກັນ ແຕ່ທຸກທາງໃຈນີ້ບໍ່ສະເໝີກັນ ເຫັນບໍ່ລະ? ທຸກທາງກາຍ ທຸກເພາະວ່າເຈັບໄຂ້ໄດ້ປ່ວຍ ຫຼືວ່າທຸກເພາະຄວາມຊະລາລົງໄປ ແລະ ສຸດທ້າຍແລ້ວກໍທຸກເພາະວ່າພັດພາກຈາກສິ່ງທີ່ຮັກ ຫຼືທຸກເພາະວ່າກົວຄວາມຕາຍ ກົວຕາຍ ຫຼືຕາຍ ເຫັນບໍ່ລະ? ນີ້ຈັ່ງແມ່ນທຸກ ຄົນລະອັນກັນເດ້. ບັດນີ້ຄົນທີ່ບໍ່ມີຊັບສິນເງິນທອງ ລົດຖາບັນດາສັກອີ່ຫຍັງມາກມາຍ ຄືພະນີ້ ເອົ້າ ບັດນີ້ພະອີ່ຫຼີ ຕະໂສດາ ສະກິທາຄາ ອະນາຄາໄປ ບໍ່ໄດ້ມີຫຍັງເດ້ລະ ບໍ່ມີຊັບສິນເງິນທອງແມ່ນບໍ່? ບໍ່ໄດ້ທຸກເດ້ລະ. ບັດນີ້ທຽບຊາວບ້ານ ຊາວບ້ານ ເອົາວ່າຍາກຢູ່ນັ້ນແຫຼະ ພວກເຂົາເຈົ້າມີທຳແລ້ວ ພວກເຂົາເຈົ້າເຂົ້າໃຈຊີວິດຈິງ ເຂົ້າໃຈຄວາມຈິງຂອງຊີວິດແລ້ວ ເຂົາເຈົ້າວາງຈິດເປັນ ເຂົາເຈົ້າບໍ່ໄດ້ທຸກເດ້. ກໍທຳມະດາ ເຫຼືອແຕ່ທຸກກາຍເທົ່ານັ້ນແຫຼະນະ. ອາດຊິມີຢູ່ ແຕ່ວ່າມັນບໍ່ຫຼາຍສ່ຳຄົນລວຍກໍໄດ້ ແມ່ນບໍ່? ພວກລວຍໆແລ້ວທຸກຫຼາຍເນາະ ໂດຍສະເພາະພວກຄົດໂກງ ລວຍເພາະການຄົດໂກງ ທຸກຫຼາຍ ບໍ່ຕ້ອງຫ່ວງດອກນາ. ເຈົ້າເປັນເສດຖີ ມະຫາເສດຖີໃນເມືອງຄົນ ແຕ່ວ່າເຈົ້າຊິໄປທຸກທົນ ແລະ ຍາກຈົນທີ່ສຸດໃນເມືອງຜີ ພວກນີ້ຄົດໂກງຫັ້ນນະ. ແລະ ຈັ່ງວ່າສິ່ງທີ່ຍຸຕິທຳທີ່ສຸດກໍຄືການກະທຳ ຄືກຳຂອງຕົນ ຍຸຕິທຳທີ່ສຸດ. ເຫັນບໍ່ລະບາດນີ້ ບໍ່ມີຜູ້ໃດຕັດສິນໃຫ້ ເຈົ້າຂອງເຮັດເອງເດ້. ເປັນຈັ່ງຊັ້ນຕົວະ. ແລະ ບັດນີ້ເຮົາຟັງຄຳວ່າ ອັດຕະຫິ ອັດຕະໂນ ນາໂຖ ດີໆເດີ. ເຈົ້າຂອງເປັນທີ່ເພິ່ງຂອງເຈົ້າຂອງເອງເດ້ ບໍ່ມີຜູ້ໃດມາປົກປ້ອງຄຸ້ມຄອງເຮົາໄດ້ເດ້. ທຸກເລື່ອງນັ້ນແຫຼະ ເລື່ອງກຳໃດກໍຊ່າງ ຄົນເຮົາຖືກຂ້າ ຖືກລັງແກ ຖືກເອົາປຽບ ເພາະຕົວເອງກະທຳໄວ້ກ່ອນ ບໍ່ໄດ້ແມ່ນຄົນອື່ນເຮັດໃຫ້. ແຕ່ບັດນີ້ເພາະກະທຳໄວ້ກ່ອນ ມັນມາຮັບຂັນຫ້າເປັນພາຊະນະຮອງຮັບກຳເກົ່າ. ເຂົາເຈົ້າແປ ຂັນຫ້າຄືກຳເກົ່າ ບໍ່ ກະແມ່ນ ກະບໍ່ຜິດນະ. ຂັນຫ້າເປັນພາຊະນະຮອງຮັບຜົນກຳເກົ່າ. ເຈັບປວດປ່ວຍ ກໍພວກເຈົ້າເຄີຍເຮັດຜົນຂອງມັນໄວ້ແຕ່ຊາດທີ່ແລ້ວ. ແມ່ນວ່າຊາດນີ້ຮັບຜົນກຳໃດ ເພາະໄດ້ກະທຳໄວ້ແລ້ວໃນອະດີດຕະຊາດ ແມ່ນບໍ່ຊັ້ນ? ຢາກຮູ້ວ່າຊາດໜ້າຈະຮັບຜົນກຳໃດ ກໍໃຫ້ດູການປະຕິບັດທຳ ການປະຕິບັດໃນຜົນການກະທຳຂອງຊາດນີ້ແຫຼະ. ຊັ້ນຕົວະ ໄດ້ຮັບຄືເກົ່າແໝ ຕົວເອງເຮັດເອງເດ້ນະ. ບໍ່ຕ້ອງໄປອິດສາເຂົາດອກ ພວກລວຍໆນະ ຕ້ອງໄປອິດສາເຂົາ ປ່ອຍເຂົາໂລດ ໃຫ້ເຂົາລວຍຈົນຕາຍພຸ້ນ ໄປໃສ. ຂອງເຮົາບໍ່ມີຫຍັງຈົນຕາຍຫັ້ນດີ ຢາກວ່າລະ. ພວກເຮົາ ຖ້າຊິເວົ້າສຸກ ຫຼື ສັນຕິ ຄວາມສະຫງົບ ແທ້ຈິງແລ້ວຄືຄວາມໄມ່ມີອະໄລເລີຍນະ. ພວກນັ້ນບໍ່ທັນໄດ້ສຸກດອກ ຢາກວ່າລະ ມັນລວຍເທົ່າໃດ ມັນຍັງຫວງຫຼາຍ. ແລະ ພວກເຮົານັກປະຕິບັດທຳທັງຫຼາຍນີ້ ເຮົາບໍ່ໄປລັງແກບຽດບຽນໃຜດອກນະ ເຮົາບໍ່ໄປກ່າວຕູໃສ່ຮ້າຍ ຫຼື ທຳລາຍໃຜດອກ ແຕ່ວ່າເຮົາກໍບໍ່ຍອມຜູ້ໃດມາລັງແກຂົ່ມເຫງເຮົາຄືກັນ. ກໍເລີຍບອກວ່າ ຄຳວ່າ ອັດຕະຫິ ອັດຕະໂນ ນາໂຖ ໃຊ້ໄດ້ຕະຫຼອດ ເຂົ້າໃຈບໍ່ລະ? ບໍ່ຕ້ອງມາລໍໃຜມາປົກປ້ອງເຮົາດອກ. ຄືຈັ່ງເຮົາ ຖ້າເຂົາມາລັງແກເຮົາໃນວັດໃນວານີ້ ຕ້ອງປົກປ້ອງຕົນເອງ. ຊຸມື້ນີ້ຕຳຫຼວດກາຍເປັນຍິ່ງກວ່າໂຄດໂຈນອີກ ຍິ່ງກວ່າມະຫາອີກເນາະ. ຍິ່ງກວ່າມະຫາໂຈນເດ້. ຊິໄປເອົາຄວາມຍຸຕິທຳຈາກພວກຕຳຫຼວດ ບູ້ຍ ມີແຕ່ບັກນາຍໃຫຍ່ໆ ເຫັນບໍ່? ຄົດໂກງແນວນັ້ນແນວນີ້ສາລະພັດເດ້. ໜີຈາກເຂົາເຮົາ ປະຕິບັດອອກຈາກພວກນີ້ໃຫ້ມັນໄດ້ ຢາກວ່າລະ. ບໍ່ວ່າຕຳຫຼວດ ບໍ່ວ່າທະຫານ ໂອ້ຍ ມັນຊິຫາເປັນແມ່ມັນຫຍັງກະດໍ້ແທ້. ຈັ່ງຊັ້ນແລ້ວ ຄົນເຮົາຊິມີຄຸນຄ່າ ເພາະວ່າສ້າງຄຸນນະປະໂຫຍດໃຫ້ກັບຜູ້ອື່ນໄດ້ ທັງຄົນແລະສັດ. ນີ້ຕ່າງຫາກຄຳວ່າຄຸນຄ່າ. ຕາມຄວາມເປັນຈິງເອີ້ນວ່າຄຸນນະທຳ. ຄົນເຮົາຊິເຄົາລົບນັບຖືກັນໂດຍຄວາມຈິງໃຈຈິງໆ ກໍຄືໄດ້ຊ່ວຍເຫຼືອແບ່ງປັນໂດຍໄມ່ຫວັງສິ່ງໃດຕອບແທນ ດ້ວຍຄວາມບໍລິສຸດໃຈ ບໍ່ມີເຈົ້າເລ່ ບໍ່ມີມານຍາ ມັນນັ່ງສະແດງອອກມາດອກ. ຜູ້ບໍ່ຈິງໃຈມັນນັ່ງຮູ້ຈັກດອກ ແມ່ນບໍ່ລະ? ນັ້ນແຫຼະ ນັ້ນແຫຼະ ຄົນເຮົາມັນຕ່າງກັນ ຕ່າງຕົງນີ້ ຕ່າງຕົງທີ່ຄຸນນະທຳ. ຄຸນນະແປວ່າປະໂຫຍດທັງຫຼາຍ ຄວາມດີ ຄຸນນະ ປະໂຫຍດທັງຫຼາຍທີ່ທຳໄວ້ໃຫ້ກັບຜູ້ອື່ນ ຈົນເກີດເຂົາຄວາມເຄົາລົບນັບຖື ໂດຍບໍ່ຕ້ອງບອກໃຫ້ເຂົາເຄົາລົບນັບຖື ເຂົາເຄົາລົບນັບຖືເອງ ເຂົາຍອມຮັບເອົາເອງ ແບບນັ້ນ ແລ້ວເອີ້ນຄຸນນະທຳຕາມຄວາມເປັນຈິງ ທຳຄືຄວາມຈິງ ວ່າຈັ່ງຊັ້ນຕ່າງຫາກ ສະແດງຄວາມຈິງໃຈ ຈັ່ງຊັ້ນແຫຼະ ສະແດງບໍ່ສະແດງມັນທັງຮູ້ດອກ ມັນບໍ່ໄດ້ຫວັງສິ່ງໃດຕອບແທນ ໃຫ້ແລ້ວແລ້ວໄປ ແລ້ວໄປ ຊ່ວຍເຫຼືອແລ້ວໄປ ແລ້ວມະນຸດຈຶ່ງຕ່າງຈາກສັດແບບນັ້ນ. ເຂົາວ່າໃຈສູງ ມະນຸດແປວ່າໃຈສູງ ແຕ່ວ່າທັນໄດ້ເຖິງປະເສີດເດ້. ມະນຸດຕ່າງຈາກສັດເດຍລະສານແບບໃດ? ເພາະວ່າໄດ້ຊ່ວຍເຫຼືອແບ່ງປັນ ໂດຍໄມ່ຫວັງສິ່ງໃດຕອບແທນ ນີ້ເອີ້ນວ່າໃຈສູງ. ບາດນີ້ມະນຸດທີ່ຈະປະເສີດໄດ້ ເພາະເຂົ້າເຖິງທຳ ປະເສີດໃນລຳດັບໜຶ່ງ ໂສດາ ສະກິດາຄາ ອະນາຄາ ໄລ່ເຂົ້າໄປ ຈົນສູງສຸດຮອດອະລະຫັນ ບໍ່ເປັນຫຍັງເລີຍເດ້. ບໍ່ເປັນຮອດມະນຸດ ບໍ່ເປັນຄົນ ບໍ່ເປັນສັດ ນັ້ນ ບໍ່ມີຄ່າອີກແລ້ວ ແຕ່ວ່າສ້າງຄຸນຄ່າໃຫ້ກັບຜູ້ອື່ນ ຈັກບໍ່ລະ? ເຂົາເຈົ້າບໍ່ມີຄ່າເດ້. ພະອະລະຫັນ ຊິໄປທຽບໃສ່ວ່າເປັນຄົນກໍວ່າບໍ່ໄດ້ ເປັນມະນຸດກໍບໍ່ເປັນ ອີ່ຫຍັງກໍບໍ່ເປັນເນາະ. ແຕ່ສ້າງຄຸນຄ່າໃຫ້ກັບຜູ້ອື່ນ ຈັ່ງຊັ້ນ. ເຂົາເຈົ້າບໍ່ໄດ້ຫວັງເອົາຫຍັງ ຊິເອົາຫຍັງມາເປັນຄ່າ ແມ່ນບໍ່ລະ? ເວົ້າໄປອີກແບບໜຶ່ງແລ້ວ ຈັ່ງຊັ້ນແລ້ວ ເຂົາເຈົ້າເປັນຄົນໄຮ້ຄ່າ ໝົດຄ່າ ລາຄາຄົນ ບໍ່ມີຄວາມເປັນຄົນ ແຕ່ວ່າສ້າງຄຸນຄ່າໃຫ້ກັບບຸກຄົນທັງຫຼາຍໄດ້ ເຂົ້າໃຈບໍ່ລະ? ເປັນຕົວຢ່າງທີ່ດີ ເປັນຕົວຢ່າງ ເຮັດເປັນຕົວຢ່າງ ຄືພະພຸດທະເຈົ້າເຮົາ ຖ້າບໍ່ເອົາຕົວເອງອອກມາບວດ ກໍຊິເຮັດຫຍັງເປັນຕົວຢ່າງໄດ້? ກໍເໝືອນຄົນທົ່ວໄປຈັ່ງຊີ້ລະ ຊິໄປເວົ້າທຳມະ ເວົ້າແທ້ແມ້ ເວົ້າຮອດອະລະຫັນກໍເວົ້າໂລດ ກໍເຫັນຢູ່ ຄັນປານນັ້ນກໍບວດເອົາຕົວະ ຖ້າບໍ່ບວດກໍຕາຍເນາະ ຕາຍ. ພວກອັນອະລະຫັນ ຄາລະວາດອະລະຫັນ ບັນລຸເມື່ອນັ້ນກໍຕາຍເມື່ອນັ້ນແຫຼະ. ຖ້າຜູ້ມີບວດກໍບວດແຕ່ໂສດ ໄອ້ແຕ່ອະນາຄາພຸ້ນແລ້ວ. ຊັ້ນລະຈັ່ງວ່າ ເວົ້າໄປໂລດ ຊິເວົ້າແນວໃດ ມັນເປັນຄວາມຈິງ ມັນກໍເປັນແບບນັ້ນແຫຼະ. ແຕ່ວ່າຄືວ່າລະວ່າ ພວກເຮົາກໍເດົາເອົາສາກ່ອນເນາະ ແມ່ນບໍ່? ຫຍັງກະຊ່າງ ຢ່າໜີຈາກລົມຫາຍໃຈ ນີ້ໝ່ອງສຸດທ້າຍມັນ. ພວກເຈົ້າເກີດກິນມາກທີ່ສຸດ ກິນຫຍັງ? ຮ່າງກາຍນີ້ກິນລົມເດ້. ຖ້າເບິດ ພວກເຈົ້າເບິດລົມກໍຕາຍເທົ່ານັ້ນເດ້ເນາະ. ເກີດມາທັງຊີວິດບໍ່ເຄີຍຄິດເຖິງລົມຫາຍໃຈຕົວເອງເນາະ. ໂອ້ຍ ໄປຄິດເຖິງແຕ່ຜູ້ອື່ນ ອີນັ້ນງາມ ບັກນັ້ນຫຼໍ່ ແມ່ນບໍ່? ຜູ້ນັ້ນລວຍ ຜູ້ນີ້ທຸກ ອີນັ້ນເປັນຕາຊັງ ນີ້ເປັນຕາຮັກ ມີຕັ້ງແຕ່ອອກຫາຜູ້ອື່ນ. ຢາກໄດ້ງົວໂຕນັ້ນ ສີມະຂາມປຽກ ລາຄາແພງ ຊັງງົວລຸ້ນນັ້ນແບບນີ້ ພຸ້ນ ຢູ່ນຳງົວ ຢູ່ນຳຄວາຍ ຢູ່ນຳຄົນຜູ້ນັ້ນຜູ້ນີ້ ຢູ່ນຳສັດ ຢູ່ນຳສິ່ງຂອງ ເຫັນບໍ່ນີ້? ນັ້ນແຫຼະ ຮູບ ລົດ ກິ່ນ ສຽງ ສຳຜັດ ຄວາມຮູ້ສຶກຕ່າງໆ ຢູ່ນຳຜູ້ອື່ນເບິດ ບໍ່ເຄີຍຢູ່ໃນຄວາມຮູ້ສຶກແຫ່ງຕົນ. ນັ້ນຊັ້ນ ແມ່ນບໍ່ລະບາດນີ້? ນັ້ນແຫຼະ ຄົນແປວ່າຫຍັງ? ວຸ່ນວາຍເນາະ. ມັນກໍແມ່ນເດ້ ພາສາໄທກໍເອົາມືຄົນນ້ຳລົງເບິ່ງເດີ ກໍວຸ່ນຢູ່ຫັ້ນ. ພາສາບາລີເພິ່ນບໍ່ໄດ້ວ່າຄົນ ເພິ່ນວ່າຄະນະ ແປວ່າໝູ່ມາກ ແຕ່ວ່າມາອ່ານເປັນພາສາໄທເປັນຄົນໃສ່ໄມ້ງ່ຳ ຈັກໄມ້ງ່ຳບໍ່ລະ? ແລະ ເອົາ ສະມາທານ.